ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܘܡ ܐܠܦܘܬ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܘܫܪܝܬܐ ܕܫܢܬܐ ܚܕܬܐ 2015، ܥܡ ܪܒܝ ܡܝܟܐܝܠ ܡܡܘ، ܣܦܪܐ ܣܝܘܡܐ ܘܡܚܘܪܐ ܘܡܠܦܢܐ ܕܠܫܢܐ ܐܬܘܪܝܐ، ܓܘ ܡܕܝܢܬܐ ܕJönköping ܒܐܬܪܐ ܕܣܘܝܕܢ، ܥܡ ܡܝܩܪܐ ܪܒܝ ܣܡܝܪ ܚܘܫܒܐ، ܡܠܦܢܐ ܡܘܚܒܐ ܓܘ ܒܝܬ ܨܘܒܐ ܕܠܝܢܝܘܣ ܒܡܕܝܢܬܐ ܕVäxjö ܒܐܬܪܐ ܕܣܘܝܕܢ، ܘܡܝܩܪܐ ܪܘܒܢ ܐܠܟܣܢܘ، ܟܦܫܢܐ ܘܓܡܝܥܢܐ ܕܐܫܛܪ̈ܐ ܠܦܘܬ ܬܫܥܝܬܐ ܕܐܬܘܪ̈ܝܐ ܕܐܪܡܢܝܐ، ܪܘܣܝܐ ܘܓܘܪܓܝܐ ܘܕܘܟܢ̈ܐ ܐܚܪ̈ܢܐ، ܘܡܝܩܪܬܐ ܓܢܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ. ܒܕܪܝܐ ܝܘܚ ܫܠܡܐ ܥܠܘܟܘܢ، ܒܪܘܟܐ ܝܘܚ ܐܗܐ ܝܘܡܐ ܩܕܝܫܐ. ܡܢ ܡܪܝܐ ܐܠܗܐ ܒܛܠܒܐ ܝܘܚ ܫܝܢܐ ܘܫܠܡܐ، ܡܢܬܝܬܐ ܘܫܘܫܛܐ ܩܐ ܟܠ ܚܕ ܡܢܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܟܠ ܐܝܟܐ ܕܒܘܪܒܙܐ ܘܒܙܝܩܐ ܝܬܘܢ ܓܘ ܕܐܗܐ ܡܬܥܡܪܢܝܬܐ. ܒܫܘܪܝܐ ܕܐܗܐ ܗܡܙܡܬܐ ܒܬ ܛܠܒܚ ܡܢ ܡܝܩܪܐ ܪܒܝ ܡܝܟܐܝܠ ܡܡܘ ܝܗܒܠ ܠܢ ܚܕܐ ܡܘܕܥܢܘܬܐ. ܡܝܩܪܐ ܪܒܝ ܡܝܟܐܝܠ، ܦܩܕܘܢ. ܒܣܝܡܐ ܪܒܐ ܡܝܩܪܐ، ܝܥܢܝ ܡܝܩܪܐ ܘܠܕܝܐ، ܠܕܐܗܐ ܡܩܪܒܬܐ ܕܡܘܩܪܒܐ ܠܘܟ ܩܬܢ. ܗܠܒܬ ܒܛܠܒܐ ܡܢܝ ܒܕܐܗܐ ܥܒܕܢܐ ܐܢ ܐܗܐ ܦܘܪܣܐ ܕܝܠܗ ܒܠܚܡܐ ܥܡ ܥܐܕܐ ܕܡܘܠܕܐ ܕܡܪܢ، ܕܝܠܗ ܗܘ ܡܘܠܕܐ، ܗܘ ܥܐܕܐ ܕܡܘܠܕܐ ܬܪܝܢܐ ܡܢ ܒܬܪ ܡܘܠܕܐ ܕܩܝܡܬܐ ܗܠܒܬ، ܕܝܠܗ ܕܟܪܐ ܕܡܘܠܕܐ ܕܦܪܘܩܢ ܝܫܘܥ ܡܫܝܚܐ، ܕܝܠܗ ܒܠܚܡܐ ܒܠܝܠܐ ܕ24 ܡܢ ܝܪܚܐ ܕܟܢܘܢ ܩܕܡܝܐ، ܥܡ ܒܗܪܐ، ܥܡ ܙܪܩܬܐ ܕܒܗܪܐ ܕܝܘܡܐ ܕ25 ܡܢ ܗܘ ܝܪܚܐ، ܠܦܘܬ ܬܪܝ ܣܘܪܓܕ̈ܐ ܐܡܪܚ ܠܗܘܢ، ܐܢܝ ܕܝܢܐ ܓܪܝܓܘܪܝܐ ܘܝܘܠܝܝܐ، ܗܢܘܕܝܢ ܐܡܪܚ ܠܗ ܣܘܪܓܕܐ ܥܬܝܩܐ ܘܣܘܪܓܝܐ ܚܕܬܐ، ܣܘܪܓܕܐ ܚܕܬܐ. ܘܦܠܛܐ ܕܫܘܚܠܦܐ ܕܐܢܝ ܬܪܝ ܣܘܪܓܕ̈ܐ ܕܝܠܗ 13 ܝܘܡܢ̈ܐ ܒܝܠܝܗܝ، ܒܢܦܠܐ ܝܠܗ ܗܠܒܬ ܠܦܘܬ ܥܕܬܘܬ̈ܐ ܕܐܝܬܠܢ، ܐܢܝ ܕܝܢܐ ܬܒܥܐ ܠܣܘܪܓܕܐ ܝܘܠܝܢܝܐ، 6 ܒܝܪܚܐ ܗܠܒܬ، ܘܝܘܡܐ ܕ7 ܒܝܪܚܐ. ܗܠܒܬ ܐܗܐ ܣܝܩܘܡܐ ܦܝܫܠܗ ܫܘܚܠܦܐ، ܘܠܦܘܬ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܩܕ ܠܐ ܝܢܐ ܒܝܕܥܝܐ ܝܘܡܐ ܕܡܘܠܕܐ ܕܝܫܘܥ ܡܫܝܚܐ، ܐܝܢܐ ܐܒܗ̈ܐ ܥܕܬܢܝ̈ܐ، ܐܢܝ ܡܘܚܫܚ ܠܗܘܢ ܓܘ ܟܢܘܫܝܐ ܕܢܝܩܝܐ، ܒܫܢܬܐ ܕ325، ܕܫܪܝ ܒܕܐܗܐ ܣܝܩܘܡܐ ܕܐܕܝܘܡ ܒܪܫܡܐ ܝܘܚ، 25 ܒܟܢܘܢ ܩܕܡܝܐ. ܕܗܘܐ ܚܕ ܥܐܕܐ ܡܫܡܗܐ ܓܘ ܟܠܗ ܒܪܝܬܐ. ܗܠ ܐܟܐ ܒܥܝܢ ܟܠܢ ܕܘܙܘܬܐ، ܘܐܢ ܗܘܝ ܒܘܩܪ̈ܐ ܐܚܪ̈ܢܐ ܩܕ ܐܢܐ ܡܨܢ ܓܘܘܒܢ ܥܠܝܗܝ ܡܢ ܒܬܪ ܗܕܐ. ܡܝܩܪܐ ܪܒܝ ܣܡܝܪ، ܐܚܬܘܢ. ܬܘܕܝ ܪܒܝ ܘܠܕܝܐ. ܒܢܝ̈ ܥܡܝ ܚܒܝܒ̈ܐ، ܒܕܐܗܐ ܦܘܪܣܬ ܕܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܘܫܢܬܐ ܚܕܬܐ، ܐܡܪܢ ܩܬܘܟܘܢ ܥܐܕܘܟܘܢ ܗܘܐ ܒܪܝܟܐ، ܘܐܦ ܫܢܬܘܟܘܢ ܚܕܬܐ ܗܘܝܐ ܒܪܝܟܬܐ، ܡܠܝܬܐ ܡܢ ܚܕܘܬܐ ܘܚܠܡܢܐ ܘܡܢܬܝܬܐ. ܐܝܬܠܢ ܣܒܪܐ ܕܫܢܬܐ ܕܒܐܬܝܐ ܝܠܗ ܒܬ ܗܘܝܐ ܚܕܐ ܫܢܬܐ ܡܠܝܬܐ ܡܢ ܛܒܬܐ ܩܐ ܒܢܝ̈ ܥܡܢ. ܐܕܝܘܡ ܝܘܡܐ ܐܦܢ ܗܕܘܪܐ ܝܘܚ ܩܕ ܙܝܚܚ ܝܘܡܐ ܕܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܐܝܢܐ ܚܝܠܢ ܘܗܪܓܢ ܝܢܐ ܒܘܬ ܒܢܝ̈ ܥܡܢ ܓܘ ܐܬܪܐ ܕܐܒܗ̈ܬܢ، ܐܬܪܐ ܕܒܒܢ ܘܣܒܢ. ܘܐܝܬܠܢ ܣܒܪܐ ܕܐܢܝ ܥܪܘܩ̈ܐ، ܐܢܝ ܛܠܝܡ̈ܐ ܒܝܕ ܪ̈ܗܝܒܝܐ، ܫܒܩܝ ܠܒܬܘ̈ܬܝܗܝ ܘܡܬܘ̈ܬܝܗܝ ܘܡܕܝܢ̈ܬܝܗܝ، ܒܬ ܡܢܕܪܫ ܒܬ ܕܥܪܝ ܒܥܕܢܐ ܩܘܪܒܐ ܘܫܬܐܣܝ ܓܘ ܐܬܪ̈ܘܬܝܗܝ، ܘܒܬ ܗܘܐ ܚܕ ܫܝܢܐ ܩܐ ܒܢܝ̈ ܐܘܡܬܢ ܕܗܘܐ ܠܢ ܚܕ ܫܘܬܐܣܐ ܬܚܘܬ ܫܡܐ ܕܓܢܢ، ܬܚܘܬ ܐܬܐ ܕܓܢܢ، ܘܒܚܝܠܐ ܕܐܠܗܐ ܒܥܕܢܐ ܩܘܪܒܐ ܓܘ ܫܢܬܐ ܚܕܬܐ ܕܒܐܬܝܐ ܝܠܗ. ܐܕܝܐ ܐܙܠܚ ܠܪܘܣܝܐ، ܘܗܡܙܡܚ ܥܡ ܡܝܩܪܐ ܪܘܒܢ ܐܠܟܣܢܘܦ، ܘܚܙܚ ܡܘܕܝ ܒܬ ܬܢܐ ܩܐ ܫܡܥܢ̈ܐ. ܡܢ ܩܕܡܝܬܐ ܒܥܝܢ ܕܪܢ ܫܠܡܐ ܠܐܚܘܢܘ̈ܬܢ ܚܬܘ̈ܬܢ ܟܠ ܕܘܢܝܐ، ܒܥܝܢ ܒܪܟܢ ܝܠܕܐ ܕܡܪܢ ܒܐܬܝܐ ܝܠܗ ܘܒܫܢܬܐ ܚܕܬܐ. ܡܢ ܩܕܡܝܬܐ ܫܠܡܐ ܩܐ ܟܠ ܐܚܘܢܘ̈ܬܢ ܚܬܘ̈ܬܢ ܐܢ ܕܝܢܐ ܓܘ ܐܬܪܐ، ܐܬܪܐ ܕܐܒܗ̈ܬܢ ܡܕܢܚܐ، ܐܢ ܩܕ ܐܢ ܡܘܝܐ، ܐܢ ܫܡܢ̈ܐ ܕܐܢ ܡܬܐ ܚܘܡܝܐ ܝܢܐ ܗܠ ܐܕܝܘܡ ܝܘܡܐ. ܘܒܥܝܢ ܫܠܡܐ ܕܪܢ ܩܐ ܐܬܘܪ̈ܝܐ ܕܐܪܡܢܝܐ، ܓܘܪܓܝܐ، ܐܢ ܩܕ ܦܝܫܐ ܝܢܐ ܓܘ ܕܐܢ ܡܘܝܐ ܕܐܬܘܪ̈ܝܐ ܚܘܡܝܐ ܝܢܐ ܘܠܫܢܐ ܘܐܢ ܥܕܬܐ. ܘܦܐ ܗܕܐ ܒܥܝܢ ܕܪܢ ܫܠܡܐ ܠܟܠ ܐܬܘܪ̈ܝܐ ܩܕ ܦܠܝܛܐ ܝܢܐ ܡܢ ܐܬܪܐ، ܦܠܝܛܐ ܝܢܐ ܡܢ ܡܬܘ̈ܬܐ ܕܒܒ̈ܐ ܣܒ̈ܐ ܐܒܗ̈ܬܐ، ܒܚܝܐ ܝܢܐ ܓܘ ܦܪܝܫܐ ܐܬܪ̈ܐ، ܓܘ ܦܪܝܫܐ ܡܢܕܝܢ̈ܐ، ܐܝܢܐ ܐܢܝ ܩܪܝܐ ܝܢܐ، ܝܠܝܦܐ ܝܢܐ ܘܠܐ ܝܢܐ ܡܢܫܘܝܐ ܗܘ ܐܨܠ ܓܢܝܗܝ، ܗܘ ܐܬܪܐ ܓܢܝܗܝ ܡܐܝܟܐ ܕܦܠܝܛܐ ܝܢܐ. ܐܢܝ ܝܢܐ ܐܢ ܗܝܪܢܐ، ܐܢ ܡܠܦܢܐ، ܘܫܡܐ ܕܐܘܡܬܐ ܠܒܠܢܐ ܠܩܕܡܝܐ. ܣܒܒ ܐܢ ܩܕ ܦܠܝܛܐ ܝܢܐ ܡܢ ܐܬܪܐ، ܒܠܟܐ ܕܗܘܐ ܠܗܘܢ ܚܕ ܚܝܠܐ، ܗܘܐ ܠܗܘܢ ܚܕ ܐܣܘܪܐ ܡܘܝܕܠܐ، ܘܗܘ ܐܣܘܪܐ، ܗܘ ܚܝܠܐ ܡܙܝܕ ܠܗ ܗܝܒܝ، ܣܒܪܐ ܩܕ ܐܝܬ ܠܗܘܢ ܐܢܫ̈ܐ ܕܐܬܪܐ. ܝܘܡܐ ܝܘܡܐ ܗܘܝܢܝ ܩܕ ܐܚܘܢܘ̈ܬܐ ܕܝܢ ܡܢ ܕܐܗܐ ܓܢܓܪܝܐ ܦܪܩܝ، ܗܘܝܐ ܚܕ ܫܢܝܬܐ، ܚܒܪܐ ܚܕܝܐ ܫܡܥܚܢ ܡܢܝܗܝ. ܐܝܬܠܢ ܗܝܒܝ ܩܕ ܡܠܟܘܬܐ ܕܝܢ ܘܒܝܗ ܒܬܓܒܪܢܐ ܕܡܠܟܘܬܐ ܕܝܢ ܕܐܟܝ ܡܫܝܚܝ̈ܐ ܒܠܐ ܦܬܝܠܐ ܝܢܐ ܥܠ ܐܢܫ̈ܐ ܕܝܢ، ܥܠ ܡܕܢܚܐ، ܘܗܝ ܗܝܒܝ ܕܝܢ ܩܕ ܡܫܝܚܝ̈ܐ ܟܠ ܕܘܢܝܐ ܕܗܘܝ ܚܨܐ ܩܬܢ، ܣܒܒ ܓܪܓܘܫܬܐ ܕܡܫܝܚܝܘܬܐ، ܓܪܓܘܫܬܐ ܕܡܪܕܘܬܐ، ܣܦܪܝܘܬܐ، ܗܘܝܬܐ ܝܠܗ ܬܡܐ ܓܘ ܡܕܢܚܐ، ܓܘ ܐܬܪܐ ܕܐܒܗ̈ܬܐ ܕܝܢ. ܘܡܢܬܝܬܐ ܗܘܝܢܝ ܫܡܥܚܢ ܨܦܝܝ ܫܘܠܢ̈ܐ. ܫܠܡܐ ܩܐ ܟܠ ܚܕ ܝܘܡܐ ܕܝܠܕܐ ܕܡܪܢ ܝܫܘܥ ܡܫܝܚܐ ܒܪܝܟܐ. ܐܚܢܢ ܪܒܐ ܒܣܝܡܐ ܡܝܩܪܐ ܪܘܒܢ، ܐܕܝܐ ܟܣܠܘܟܘܢ ܦܬܝܚܬܐ ܝܠܗ ܒܪܬ ܙܘܓܐ ܕܝܘܟܘܢ ܡܝܩܪܬܐ ܓܢܐ ܝܘܚܢܘܦܐ، ܐܝ ܕܪܒܐ ܡܢ ܒܢܝ̈ ܐܘܡܬܢ ܒܥܝܐ ܝܢܐ. ܒܣܝܡܐ ܪܒܐ. ܐܘܦ ܐܢܐ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܒܢܝ̈ ܐܘܡܬܢ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ، ܩܕ ܒܚܙܝܐ ܘܒܫܡܥܝܐ ܝܢܐ. ܘܡܢ ܩܕܡܝܬܐ ܒܪܘܟܐ ܝܘܢ ܝܘܡܐ ܕܡܘܠܕܐ ܕܝܫܘܥ ܡܫܝܚܐ ܘܫܢܬܐ ܚܕܬܐ ܕ2015 ܩܐ ܟܠ ܒܢܝ̈ ܐܘܡܬܢ، ܘܗܡܘܢܐ ܝܘܢ ܩܕ ܫܢܬܐ ܕܒܐܬܝܐ ܝܠܗ ܒܬ ܗܘܝܬܘܢ ܓܘ ܚܕܘܬܐ ܘܡܢܬܝܬܐ. ܪܒܝ ܡܝܟܐܝܠ، ܐܚܬܘܢ ܒܫܘܪܝܐ ܕܗܡܙܡܬܐ ܝܗܒܠܘܟܘܢ ܚܕܐ ܡܘܕܥܢܘܬܐ ܟܪܝܬܐ ܘܚܠܝܬܐ ܒܘܬ ܣܘܪܓܕܐ ܕܥܕܬܐ ܘܐܘܡܬܐ ܕܐܟܝ ܗܘܐ ܠܗ، ܒܘܫ ܙܘܕܐ ܒܘܬ ܣܘܪܓܕܐ ܕܥܕܬܐ ܕܐܟܝ ܗܘܐ ܠܗ ܩܕ ܫܢܬܐ ܡܫܝܚܝܬܐ ܫܘܪܐ ܠܗ ܡܢ 25 ܒܟܢܘܢ ܩܕܡܝܐ. ܐܚܢܢ ܓܘ ܕܐܗܐ ܫܢܬܐ ܕܥܒܪܐ، ܫܢܬܐ 2014، ܩܡ ܗܘܝ ܠܢ ܪܒܐ ܟܬܪ̈ܐ، ܪܒܐ ܟܬܘܢܝܬ̈ܐ، ܐܝܟ ܕܟܠ ܚܕ ܡܢܘܟܘܢ ܪܡܙ ܠܘܟܘܢ ܥܠܗ، ܓܘ ܐܘܡܬܢ، ܐܝ ܒܢܝ̈ ܐܘܡܬܢ ܓܘ ܡܘܨܠ ܘܢܝܢܘܐ ܘܓܘ ܕܐܢܝ ܡܕܝܢܬ̈ܐ، ܝܗܒܠܢ ܪܒܐ ܣܗܕ̈ܐ، ܝܗܒܠܢ ܪܒܐ ܕܒܚ̈ܐ، ܒܢܝ̈ ܐܘܡܬܢ ܦܘܪܦܣ ܠܗܘܢ ܘܒܘܪܒܙ ܠܗܘܢ ܘܦܙܚ ܠܗܘܢ ܓܘ ܐܪܒܥ ܦܢܝ̈ܬܐ ܕܕܘܢܝܐ، ܐܢܝ ܦܠܛ ܠܗܘܢ ܨܦܝܝ، ܘܐܢܝ ܐܚܪ̈ܢܐ ܕܦܝܫ ܠܗܘܢ ܬܡܐ، ܕܡܓܕ ܒܚܝܐ ܝܢܐ ܓܘ ܚܕ ܐܝܟܢܝܘܬܐ ܪܒܐ ܦܣܩܐ ܘܠܐ ܪܒܐ ܡܒܣܡܢܬܐ. ܐܕܝܐ ܒܘܩܪܐ ܠܐܟܐ ܒܐܬܝܐ ܝܠܗ، ܐܚܢܢ ܡܘܕܝ ܓܪܓ ܥܒܕܚ ܐܝܟ ܐܘܡܬܢܝ̈ܐ، ܐܝܟ ܐܘܡܬܐ، ܘܐܝܟ ܥܕܬܢܝ̈ܐ ܘܐܝܟ ܥܕܬܐ، ܘܟܠܢ ܐܚܢܢ ܡܢ ܚܕ ܕܡܐ ܘܒܣܪܐ ܝܘܚ، ܡܫܝܚܝ̈ܐ ܝܘܚ، ܐܝܢܐ ܐܬܘܪ̈ܝܐ ܡܫܝܚܝ̈ܐ ܝܘܚ. ܐܚܢܢ ܐܕܝܐ ܠܙܡ ܘܐܢܢܩܝܬܐ ܝܠܗ ܬܚܡܢܬܐ ܕܐܘܡܬܐ ܕܓܢܢ، ܐܝܟ ܐܬܘܪ̈ܝܐ ܘܐܝܟ ܡܫܝܚܝ̈ܐ. ܐܝܟ ܫܬܐ ܕܝܘܟܘܢ، ܡܘܕܝ ܓܪܓ ܥܒܕܚ ܐܚܢܢ ܢܝܚܐ ܢܝܚܐ ܡܢܫܚ ܠܕܐܢܝ ܩܪܡܝܬ̈ܐ ܕܝܢܐ ܒܪܝܫܢ ܓܘ ܫܢ̈ܐ ܥܒܝܪ̈ܐ، ܡܘܕܝ ܓܪܓ ܝܠܦܚ ܐܕܝܘܡ ܐܘܡܬܢ ܘܦܪܩܐ ܘܦܨܝܐ ܡܢ ܗܕܟܐ ܓܘܢܚ̈ܐ ܠܐ ܣܦܝܪ̈ܐ؟ ܒܕܘܙܘܬܐ ܒܘܩܪܘܟ ܪܒܐ ܐܢܢܩܝܐ ܝܠܗ ܘܐܠܨܝܐ ܘܪܒܐ ܪܘܝܚܐ ܝܠܗ، ܝܥܢܝ ܡܨܢ ܦܨܠܢ ܠܬܠܬܐ ܐܪܒܥܐ ܣܗܡ̈ܐ. ܣܗܡܐ ܩܕܡܝܐ ܒܥܝܢ ܕܐܡܪܢ ܩܕ ܟܕ ܠܦܘܬ ܡܢܕܝ ܕܡܘܕܟܪܘܟ، ܡܥܢܝܐ ܕܝܗ ܓܪܓ ܥܒܪܢ ܓܘ ܬܫܥܝܬܐ ܥܬܝܩܬܐ. ܓܘ ܬܫܥܝܬܐ ܥܬܝܩܬܐ، ܡܢ ܩܕܡ ܚܕܟܡܐ ܗܠܒܬ ܡܘܕܟܪ ܗܘܐ ܠܝ ܚܕ ܡܢܕܝ، إنه ܒܥܝܢ ܕܡܕܥܢ ܠܐܟܐ ܩܕ ܡܢ ܩܕܡ ܡܫܝܚܝܘܬܐ، ܡܢ ܩܕܡ ܡܫܝܚܝܘܬܐ، ܝܘܡܐ ܕ25 ܕܝܣܡܒܪ ܕܐܡܪܚ ܠܗ ܟܢܘܢ ܩܕܡܝܐ، ܝܗܘܐ ܚܕ ܥܐܕܐ ܩܐ ܐܢܝ ܕܣܓܕܝ ܗܘܘ ܠܨܢܡ̈ܐ، ܕܐܡܪܝ ܠܗܘܢ ܒܥܪܒܝ وثنيين. ܐܗܐ ܡܢܕܝ ܪܒܐ ܐܠܨܝܐ ܝܠܗ ܘܐܢܢܩܝܐ. ܟܐ ܣܓܕܝ ܗܘܘ 25 ܟܢܘܢ ܩܕܡܝܐ، ܡܢ ܩܕܡ ܡܫܝܚܝܘܬܐ ܗܡܙܘܡܐ. ܠܡܘܕܝ؟ ܐܝܬ ܗܘܐ ܚܕ ܐܝܩܪܐ ܩܐ ܝܘܡܐ ܕܫܡܫܐ ܝܐܡܪܝ ܗܘܘ ܠܗ. ܝܢ ܟܐ ܣܓܕܝ ܗܘܘ ܠܫܡܫܐ. ܗܝ ܫܡܫܐ ܝܠܗ ܐܝܟ ܥܘܗܕܢܐ ܕܡܕܟܪܬܐ. ܝܠܗ ܚܕ ܪܡܙܐ ܕܡܫܝܚܝܘܬܐ. ܩܡܘܕܝ؟ ܡܢ ܣܒܒ ܫܡܫܐ ܕܥܘܗܕܢܐ ܚܕܬܐ ܙܪܩ ܠܗ ܥܠ ܒܪܢܫܘܬܐ. ܘܚܕ ܢܘܗܪܐ ܚܕܬܐ ܬܒܝܠܝܐ ܐܡܪܚ ܠܗ، ܠܥܠܡܐ ܟܠܗ ܓܘ ܒܪܝܬܐ. ܦܐ ܐܗܐ ܡܕܒܘܩܐ ܝܠܗ ܡܢ ܝܘܡܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܕܝܠܗ ܙܒܢܐ ܕܡܘܠܕܐ ܕܟܠܗ ܥܕܬ̈ܐ ܡܫܝܚܝ̈ܐ، ܕܓܘܓ ܠܗܘܢ ܐܘܦ ܐܢܝ ܠܕܐܢܝ ܩܘܡܝܬ̈ܐ ܕܩܡ ܚܕܟܡܐ ܡܘܕܟܪܐ ܠܝ، ܗܝ ܩܘܡܬܐ ܕܩܡ ܚܕܟܡܐ، ܒܝܕ ܡܫܚܕܬܐ ܕܡܘܠܕܐ ܕܡܫܝܚܐ ܡܢ ܒܬܘܠܬܐ ܡܪܝܡ. ܗܠܒܬ ܒܘܩܪܘܟ ܣܗܡܐ ܬܪܝܢܐ ܡܢܗ ܝܠܗ ܒܘܬ ܐܚܘܠܬܐ ܕܩܐܡ، ܐܝ ܟܢܘܬܐ ܕܝܢܐ ܒܚܝܐ ܒܢܝ̈ ܥܡܢ ܓܘ ܐܬܪܐ. ܕܘܙܘܬܐ ܫܪܪܐ ܝܠܗ ܕܐܡܪܚ ܩܕ ܐܘܡܬܐ ܐܬܘܪܝܬܐ ܒܟܠ ܡܫܚܠܦ ܚܝܘܗ ܥܒܝܪܬܐ ܝܠܗ ܓܘ ܚܕܟܡܐ ܥܣܩܘܝܬ̈ܐ ܪܒܐ ܥܣܩ̈ܐ، ܗܐ ܡܢ ܙܒܢܐ ܕܐܡܦܪܛܘܪܘܬܐ ܐܬܘܪܝܬܐ ܘܗܠ ܐܕܝܘܡ ܝܘܡܐ. ܠܐܟܐ ܐܢ ܐܬܚ ܒܩܪܚ ܚܕ ܒܘܩܪܐ، ܝܐ ܪܒ، ܐܗܐ ܙܠܘܡܝܐ، ܛܠܘܡܝܐ، ܕܝܠܗ ܪܕܘܦܝܐ، ܕܝܠܗ ܒܐܬܝܐ ܥܠ ܒܢܝ̈ ܐܘܡܬܐ ܐܬܘܪܝܬܐ، ܝܠܗ ܡܢ ܐܠܗܐ ܒܓܢܗ، ܝܢ ܝܠܗ ܥܠܬܐ ܡܢ ܥܡܐ ܐܬܘܪܝܐ ܒܓܢܗ؟ ܠܐܟܐ ܚܕ ܒܘܩܪܐ ܪܒܐ ܥܣܩܐ ܝܠܗ ܕܝܗܒܚ ܒܘܢܝܐ ܩܬܗ. ܩܡܘܕܝ؟ ܐܢ ܐܡܪܚ ܝܠܗ ܡܚܝܬܐ ܕܐܠܗܐ ܥܠ ܒܪܢܫܐ ܐܬܘܪܝܐ، ܝܢ ܐܘܡܬܐ ܐܬܘܪܝܬܐ، ܠܐܟܐ ܒܟܠܝܐ ܝܘܚ ܕܪܩܘܒܠ ܡܢܕܝ ܕܦܝܫܐ ܝܠܗ ܡܘܕܟܪܐ ܓܘ ܟܬܒܐ ܩܕܝܫܐ، ܩܕ إنه ܐܬܘܪ̈ܝܐ ܒܬ ܥܒܕܢ ܠܗܘܢ ܕܐܟܝ ܐܡܪܝ ܩܛܝܬܐ ܕܐܝܕ. ܝܥܢܝ ܐܗܐ ܕܪܩܘܒܠ ܝܠܗ. ܗܠܒܬ ܪܒܐ ܡܢ ܟܬܒ̈ܐ ܟܬܝܒܐ ܝܢܐ ܒܘܬ ܐܗܐ ܡܢܕܝ. ܝܥܢܝ ܡܥܢܝܐ ܐܗܐ ܡܢܕܝ ܝܠܗ ܫܪܪܐ. ܡܢ ܕܗܘ ܓܒܐ ܐܚܪܢܐ، ܟܐ ܚܫܒܚ ܠܗ ܓܢܢ ܕܝܘܚ ܠܥܠ ܡܢ ܕܝܘܚ. ܟܐ ܚܫܒܚ ܠܗ ܓܢܢ ܕܝܘܚ ܠܥܠ ܡܢ ܕܝܘܚ. ܩܡܘܕܝ؟ ܡܢ ܣܒܒ ܟܠܢ ܝܘܚ ܒܢܘܢ̈ܐ ܕܣܪܓܘܢ، ܐܫܘܪ، ܣܢܚܝܪܘ، ܚܡܘܪܒܝ، ܢܒܘܟܕܢܨܪ، ܘܫܪܟܐ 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 ܕܡܠܟ̈ܐ، ܘܐܢܝ ܐܒܪ̈ܘܣܐ ܓܢܒܪ̈ܐ، ܐܢܝ ܡܠܟ̈ܐ ܓܢܒܪ̈ܐ ܕܝܗܘܐ ܝܢܐ ܒܗܪܐ ܩܐ ܬܒܝܠ ܟܠܗ. ܘܐܫܘܪ ܒܢܝܦܠ ܗܠܒܬ ܒܕܐܢܝ ܟܬܒ̈ܐ ܕܐܝܬ ܠܗ. ܠܐܟܐ ܗܠܒܬ ܐܕܝܘܡ ܝܘܡܐ ܒܢܝ̈ ܥܡܢ ܒܚܝܐ ܝܢܐ ܓܘ ܚܕ ܐܚܘܠ، ܓܘ ܚܕ ܓܘ ܚܕܟܡܐ ܐܝܟܢܝܘܬ̈ܐ ܪܒܐ ܠܐ ܒܣܝܡ̈ܐ، ܐܝܢܐ ܣܒܪܐ ܝܘܚ ܒܕܥܬܝܕ ܩܕ ܒܬ ܙܪܩ ܚܕ ܒܗܪܐ ܚܕܬܐ ܒܝܨܝܦܘܬܐ ܕܐܢܝ ܦܪ̈ܨܘܦܐ ܕܐܝܬ ܠܗܘܢ ܗܘ ܡܕܥܐ، ܐܝܬ ܠܗܘܢ ܗܘ ܝܘܠܦܢܐ، ܐܝܬ ܠܗܘܢ ܗܝ ܬܚܡܢܬܐ ܙܪܝܙܬܐ ܘܛܪܩܐ ܩܕ ܡܨܝ ܡܢܬܝ ܒܢܝ̈ ܐܘܡܬܐ ܐܬܘܪܝܬܐ. ܓܪܓ ܪܚܛܢܚ ܒܘܩܪܘܟ ܐܘ ܣܗܡܐ ܬܠܝܬܝܐ ܕܦܘܪܡܝ ܠܝ ܡܢ ܒܘܩܪܘܟ، ܝܗܘܐ ܕܐܟܝ ܐܚܢܢ ܒܬ ܡܢܬܝܚ، ܕܐܟܝ ܒܬ ܡܛܚ ܠܚܕ ܕܪܓܐ ܥܠܝܐ. ܗܠܒܬ ܐܗܐ ܡܢܕܝ ܦܝܫܐ ܝܠܗ ܝܕܝܥܐ ܘܝܠܗ ܚܕ ܡܢܕܝ ܬܚܘܝܬܢܝܐ ܩܕ ܐܢ ܐܚܢܢ ܓܪܕܚ ܠܗܘܢ ܐܢ ܬܚܡܢܝܬ̈ܐ ܕܐܝܬ ܓܘ ܡܛܥܢ ܕܝܘܚ ܡܝܬܝܐ ܡܢ ܐܬܪܢ، ܡܢ ܕܗܝ ܡܪܕܘܬܐ ܢܘܟܪܝܬܐ ܕܝܘܚ ܚܝܐ ܓܘܗ، ܐܢ ܝܠܗ ܓܘ ܡܪܕܘܬܐ ܥܪܒܝܬܐ، ܡܪܕܘܬܐ ܐܝܪܢܝܬܐ، ܡܪܕܘܬܐ ܬܘܪܟܝܬܐ، ܐܢ ܐܢܝ ܓܪܕܚ ܠܗܘܢ ܡܢ ܡܪܥܐ ܕܝܢ، ܡܢ ܬܚܡܢܬܐ، ܡܢ ܕܗܘ ܓܘܕܐ ܕܐܝܬܢ ܓܘ ܡܘܚܐ، ܐܝܢܐ ܒܬ ܡܛܚ. ܡܘܕܝ ܝܢܐ ܐܢ ܡܪ̈ܥܐ؟ ܡܘܕܝ ܝܢܐ ܐܢ ܡܪ̈ܥܐ؟ ܐܢ ܡܪ̈ܥܐ ܝܢܐ ܒܚܝܠܘܬܐ، ܚܡܬܢܘܬܐ، ܣܢܝܘܬܐ، ܕܪܩܘܒܠܝܘܬܐ، ܐܢܐ ܝܢܐ. ܐܢܐ ܕܐܟܝ ܐܚܢܢ ܡܨܚ ܓܪܕܚ ܠܗܘܢ، ܕܐܟܝ ܡܨܚ ܩܛܥܚ ܠܗܘܢ ܕܐܟܝ ܐܡܪܝ. ܡܓܕ ܡܪܝ ܠܗ ܐܝܬ ܓܘ ܚܕ ܐܝܠܢܐ ܕܠܐ ܝܢܐ ܒܝܗܒܐ ܛܥܘܢܬܐ ܩܕ ܡܨܚ ܩܛܥܚ ܠܗܘܢ ܘܕܝܗܒܝ ܛܥܘܢܬܐ. ܐܘܠܬܐ ܝܠܗ ܡܢܕܝ ܩܕܡܝܐ ܡܢ ܥܕܬܐ ܒܓܢܗ، ܡܢܕܝ ܬܪܝ ܝܠܗ ܡܢ ܐܢܫ̈ܐ ܝܠܝܦ̈ܐ ܡܘܪܕܢ̈ܐ، ܡܢܕܝ ܬܠܬܐ ܝܠܗ ܡܢ ܡܕܪ̈ܫܝܬܐ ܕܐܕܝܘܡ ܝܢܐ ܒܙܩܐ ܓܘ ܡܕܢܚܐ ܘܓܘ ܡܥܪܒܐ، ܓܘ ܪܒܐ ܕܘܟܢ̈ܐ، ܒܝܠܦܐ ܠܫܢܐ ܘܫܪܟܐ، ܘܡܢܕܝ ܕܐܪܒܥܐ ܝܠܗ ܐܢ ܒܢܝ̈ ܐܘܡܬܢ ܝܗܠܐ ܚܕܬܐ ܕܝܢܐ ܒܒܪܝܐ، ܕܐܢܝ ܝܗܒܚ ܠܗܘܢ ܗܝ ܡܪܕܘܬܐ ܘܡܠܦܚ ܠܗܘܢ ܩܕ ܡܛܚ ܠܚܕ ܦܠܛܐ ܛܒܐ ܘܗܘܚ ܡܢܬܝܢ̈ܐ ܓܘ ܚܝܘܬܐ. ܡܝܩܪܐ ܪܒܝ ܡܝܟܐܝܠ، ܗܘܝܬ ܪܒܐ ܒܣܝܡܐ ܩܐ ܕܐܢܝ ܡܛܥܡܝܬ̈ܐ ܟܪܝܐ ܘܚܠܝܐ ܘܝܢܐ ܪܒܐ ܛܝܡܢ̈ܐ ܕܝܗܒܐ ܠܘܟܘܢ ܠܦܘܬ ܕܐܗܐ ܒܘܩܪܐ ܕܐܢܐ ܕܝܝ. ܐܕܝܐ ܒܥܝܚ ܒܩܪܚ ܡܢ ܡܝܩܪܐ ܪܒܝ ܡܠܦܢܐ ܡܘܚܒܐ، ܗܘ ܐܝܬ ܠܗ ܪܒܐ ܣܘܠܝ̈ܐ ܘܦܫܘܢܐ ܕܠܘܟܘܢ ܣܘܠܝ̈ܐ ܘܕܐܢܝ ܪܒܐ ܓܘ ܙܡܝܪܐ. ܡܢ ܡܝܩܪܐ ܪܒܝ ܣܡܝܪ. ܪܒܝ ܣܡܝܪ، ܐܚܢܢ ܐܢܝ ܝܕܥܐ ܕܐܝܬ ܠܢ ܐܚܢܢ ܡܢ ܐܬܪܐ، ܫܠܠܐ ܕܝܢ، ܫܪܫܐ ܕܝܢ، ܩܪܘܢ ܢܝܚܐ ܢܝܚܐ، ܒܥܝܚ ܠܐ ܒܥܝܚ، ܕܐܟܝ ܪܒܝ ܡܝܟܐܝܠ ܐܬܐ ܠܢ ܘܦܪܣ ܠܢ ܓܘ ܟܠܗ ܡܬܥܡܪܢܝܬܐ، ܟܠ ܚܕ ܩܐ ܓܢܢ ܗܘܐ ܠܢ ܘܡܘܫܟܚ ܠܢ ܝܢ ܒܪܐ ܠܢ ܚܕ ܕܘܟܬܐ ܩܕ ܓܘ ܕܐܝܢ ܢܝܚܐ ܢܝܚܐ ܓܡܥ ܠܢ ܚܕܟܡܐ ܦܪ̈ܨܘܦܐ ܘܚܕܪܢܐ ܕܓܢܢ، ܟܠ ܚܕ ܩܐ ܓܢܢ ܚܕ ܝܘܬܪܢܐ ܕܓܢܢ ܘܬܚܡܢܢ ܩܕ ܐܚܢܢ ܒܕܐܢܝ ܫܘܠܢ̈ܐ ܕܝܘܚ ܥܒܕܐ ܒܬ ܡܨܚ ܐܘܡܬܢ ܚܡܚ ܠܗ. ܐܝܢܐ ܐܝܬ ܡܓܕ ܩܐ ܚܫܒܬܐ ܕܝܘܟܘܢ، ܐܝܟ ܩܪܝܢܐ ܕܝܘܟܘܢ، ܐܚܢܢ ܟܠ ܚܕ ܩܐ ܓܢܗ، ܟܠ ܚܕ ܠܚܘܕܗ، ܟܐ ܡܨܚ ܐܝܟ ܐܘܡܬܐ ܠܒܕܪ ܡܢ ܐܬܪܐ ܕܐܝܪܢ ܘܒܕܪ ܡܢ ܐܬܪܐ ܕܥܝܪܩ ܘܬܘܪܟܝܐ، ܟܐ ܡܨܚ ܚܡܚ ܠܗ ܝܢ ܠܐ؟ ܝܢ ܡܘܕܝ ܓܪܓ ܥܒܕܚ؟ ܐܗܐ ܒܘܩܪܐ ܪܒܐ ܐܢܢܩܝܐ ܝܠܗ، ܒܣ ܪܒܐ ܥܣܩܐ ܝܠܗ ܘܠܬܐ ܕܦܘܢܝܐ ܩܐܠܗ. ܡܢܕܝ ܩܕܡܝܐ، ܐܚܢܢ ܐܝܡܢ ܕܝܘܚ ܦܠܛܐ ܡܢ ܐܬܪܢ، ܓܪܓ ܐܣܘܪܢ ܡܢ ܐܬܪܐ ܠܐ ܩܛܥ. ܗܦܟܐ ܕܗܘ ܡܢܕܝ، ܓܪܓ ܐܣܘܪܐ ܡܢ ܐܬܪܐ ܒܘܫ ܗܘܐ ܚܝܠܢܐ ܡܢ ܩܕܡ. ܡܢܕܝ ܬܪܝ، ܐܝܡܢ ܕܝܘܚ ܦܠܛܐ ܘܫܬܐܣܐ ܓܘ ܐܬܪ̈ܘܬܐ ܡܘܪܕܢ̈ܐ، ܐܝܟ ܕܦܩܕ ܠܗ ܪܒܝ ܡܝܟܐܝܠ ܡܢ ܩܕܡ ܥܕܢܐ، ܪܒܐ ܐܢܢܩܝܬܐ ܝܠܗ ܐܚܢܢ ܫܩܠܚ ܡܢ ܕܐܗܐ ܡܪܕܘܬܐ ܕܐܢܝ ܐܬܪ̈ܘܬܐ ܚܕܬ̈ܐ، ܕܐܢܝ ܐܬܪ̈ܘܬܐ ܡܘܪܕܢ̈ܐ ܕܝܘܚ ܒܚܝܐ ܓܘܝܗܝ. ܬܪܝ ܡܢܕܝܢ̈ܐ ܒܗܘܝܐ ܝܢܐ، ܪܒܐ ܓܗ̈ܐ ܒܪܢܫܐ ܐܬܘܪܝܐ ܝܢ ܡܕܢܚܝܐ ܒܐܬܝܐ ܝܠܗ ܠܐܢܝ ܐܬܪ̈ܘܬܐ ܡܘܪܕܢ̈ܐ، ܫܬܐܣܐ ܠܐܟܐ، ܠܐ ܝܠܗ ܫܚܠܘܦܐ، ܒܚܝܐ ܝܠܗ ܗܪ ܗܝ ܚܝܘܬܐ ܕܝܗܘܐ ܓܘ ܡܕܢܚܐ ܡܨܥܝܐ، ܐܢ ܗܘܐ ܓܘ ܥܝܪܩ، ܣܘܪܝܐ، ܬܘܪܟܝܐ ܝܢ ܐܝܪܢ. ܘܐܝܬ ܡܢܝܗܝ ܫܚܠܘܦܐ ܝܢܐ ܒܚܕ ܓܗܐ 100 ܓܘ 100، ܘܒܩܛܥܐ ܝܢܐ ܗܘ ܐܣܘܪܐ ܒܝܠ ܐܘܡܬܝܗܝ، ܘܪܒܐ ܓܗ̈ܐ ܒܣܪܒܐ ܝܢܐ ܩܐ ܐܘܡܬܝܗܝ ܘܒܢܚܦܐ ܝܢܐ ܒܛܘܗܡܝܗܝ، ܘܒܚܫܒܐ ܝܢܐ ܗܕܟܐ ܒܘܫ ܦܝܫܝ ܩܒܝܠܐ ܓܘ ܕܐܢܝ ܐܬܪ̈ܘܬܐ ܚܕܬ̈ܐ، ܐܬܪ̈ܘܬܐ ܕܓܠܘܬܐ. ܐܝܢܐ ܒܫܪܪܐ ܝܠܗ ܗܘ ܐܢܫܐ ܕܣܪܒ ܠܛܘܗܡܐ، ܕܣܪܒ ܠܐܨܠܐ، ܒܬ ܦܐܫ ܣܪܝܒܐ ܒܐܢܫ̈ܐ ܐܚܪ̈ܢܐ. ܐܚܢܢ ܐܬܘܪ̈ܝܐ ܦܪܝܫܐܝܬ، ܐܝܬܠܢ ܚܕ ܫܡܐ، ܐܝܬܠܢ ܚܕ ܫܪܫܐ ܕܐܢܫܐ ܕܫܩܠ ܫܘܒܗܪܐ ܒܝܗ ܘܡܪܡ ܪܫܗ ܒܝܗ. ܐܚܢܢ ܐܝܟ ܚܕܐ ܐܘܡܬܐ ܓܪܓ ܠܐ ܩܒܠܚ ܫܡܗ̈ܐ ܦܪ̈ܝܫܐ، ܫܡܗ̈ܐ ܙܝܦܢܝ̈ܐ. ܐܚܢܢ ܐܝܟ ܚܕܐ ܐܘܡܬܐ ܐܝܬܠܢ ܚܕ ܫܡܐ، ܘܐܝܬܠܢ ܐܗܐ ܐܘܡܬܢ ܒܬ ܗܘܐ ܠܗ ܚܕܐ ܪܫܢܘܬܐ ܒܚܝܠܐ ܕܐܠܗܐ ܒܥܕܢܐ ܩܘܪܒܐ، ܟܠܝܬܐ ܝܠܗ ܠܓܒܢ ܘܫܘܬܐܣܢ. ܐܦܢ ܐܝܬܠܢ ܥܕܬ̈ܐ ܦܪ̈ܝܫܐ، ܐܗܐ ܚܕ ܡܢ ܟܝܢܝܐ ܝܠܗ. ܐܢܐ ܦܪܨܘܦܐܝܬ ܠܐ ܝܘܢ ܗܡܘܢܐ ܚܕ ܝܘܡܐ ܕܥܕܬܐ ܒܬ ܕܥܪ ܘܚܝܬ. ܐܝܟ ܕܝܘܚ ܒܚܙܝܐ ܟܕ ܦܘܠܓܐ ܒܘܫ ܒܙܝܕܐ ܝܢܐ. ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܐܢܝ ܥܕܬ̈ܐ ܩܪܒܝ ܠܚܕܕܐ ܘܩܒܠܝ ܚܕܕܐ ܘܝܩܪܝ ܚܕܕܐ. ܘܐܚܢܢ ܟܗܕܡ̈ܐ ܕܐܘܡܬܐ ܐܬܘܪܝܬܐ، ܐܚܢܢ ܓܪܓ ܡܝܩܪܚ ܩܐ ܟܠܗ ܕܐܢܝ ܥܕܬ̈ܐ ܕܠܐ ܦܪܫܘܢܝܐ. ܕܠܐ ܦܪܫܘܢܝܐ، ܐܢܐ ܕܐܗܐ ܥܕܬܐ ܝܘܢ، ܐܢܐ ܕܐܗܐ ܥܕܬܐ. ܐܚܢܢ ܒܝܗܒܚ ܐܝܩܪܐ ܩܐ ܕܐܢܝ ܥܕܬ̈ܐ ܐܝܟ ܥܕܬ̈ܐ، ܘܐܦ ܐܢܝ ܥܕܬ̈ܐ ܕܝܢ ܐܝܬܢ ܘܠܝܬܐ، ܕܐܢ ܘܠܝܬܐ ܝܠܗ ܡܪܚܛܬܐ ܕܬܘܕܝܬܐ ܡܫܝܚܝܬܐ، ܒܣ ܐܦ ܥܕܬܐ ܐܝܬܠܗ ܘܠܝܬ̈ܐ ܐܚܪ̈ܢܐ، ܘܚܕ ܡܢ ܐܢܝ ܘܠܝܬ̈ܐ ܐܢܢܩܝ̈ܐ ܝܠܗ ܚܡܝܬܐ ܕܠܫܢܐ. ܣܒܒ ܐܚܢܢ ܒܐܘܪܚܐ ܕܫܘܬܐܣܢ، ܒܐܘܪܚܐ ܕܓܒܢ، ܒܐܘܪܚܐ ܕܥܕܬܢ، ܓܪܓ ܐܗܐ ܡܢܕܝ ܦܐܫ ܬܘܡܡܐ، ܣܒܒ ܠܫܢܢ ܝܠܗ ܗܘ ܐܣܘܪܐ ܩܘܝܢܐ ܒܝܠܢ. ܐܝܡܢ ܕܠܫܢܐ ܒܬܠܩܐ ܝܠܗ، ܪܒܐ ܗܘ ܣܢܝ ܐܢܫܐ ܒܫܪܐ ܝܠܗ ܓܘ ܕܐܢܝ ܐܬܪ̈ܘܬܐ ܕܝܢܐ. ܩܐ ܒܘܬ ܗܕܟ ܐܚܢܢ ܠܫܢܢ ܐܢܢܩܝܐ ܝܠܗ ܕܚܡܚ ܠܗ، ܚܡܚ ܐܣܘܪܢ، ܕܐܡܪܝ ܐܣܘܪܢ ܕܗܘܐ ܚܝܠܢܐ ܥܡ ܐܬܪܢ ܘܥܡ ܐܬܘܪ̈ܝܐ ܐܚܪ̈ܢܐ ܚܝܢ̈ܐ ܓܘ ܥܕܬܐ ܕܗܘܝ. ܘܚܕ ܡܢܕܝ ܐܚܪܢܐ ܪܒܐ ܐܢܢܩܝܐ ܝܠܗ ܓܘ ܕܐܢܝ ܐܬܪ̈ܘܬܐ ܡܘܪܕܢܐ ܢܦܠܚ ܒܪܝ ܠܦܠ. ܐܢ ܐܚܢܢ ܒܐܬܝܐ ܝܘܚ ܓܘ ܪܒ ܫܢ̈ܐ ܠܐܢܝ ܐܬܪ̈ܘܬܐ، ܠܐ ܝܘܚ ܡܨܝܐ ܓܪܒܚ ܟܡܐ ܕܡܨܚ ܒܢܘܢ̈ܢ ܩܪܝ ܝܘܠܦܢ̈ܐ ܥܠܝ̈ܐ. ܐܕܝܘܡ ܝܘܡܐ ܐܦܢ ܕܝܘܚ ܒܚܙܝܐ ܦܠܫܐ ܕܣܝܦܐ ܝܠܗ، ܦܠܫܐ ܕܟܟ̈ܐ ܝܠܗ، ܐܝܢܐ ܗܘܢܐ ܝܠܗ ܡܓܘܓܐ ܝܠܗ ܐܢܝ ܟܟ̈ܐ، ܗܘܢܐ ܝܠܗ ܡܓܘܓܐ ܝܠܗ ܐܢܝ ܦܠܫ̈ܐ. ܐܚܢܢ ܐܕܝܘܡ ܝܘܡܐ ܐܢ ܗܘܐ ܗܘܐ ܠܢ ܩܐ ܛܘܦܣܐ ܓܘ، ܠܐ ܐܡܪܚ ܓܘ ܐܬܪ̈ܘܬܐ ܐܚܪ̈ܢܐ، ܕܐܡܪܚ ܓܘ ܝܘܪܘܦ، ܐܢ ܗܘܐ ܗܘܐ ܠܢ ܚܕ 100 ܣܢܝܓܪ̈ܐ، ܘܐܢܝ ܣܢܝܓܪ̈ܐ ܕܗܘܝ ܗܘܘ ܫܘܠܢ̈ܐ ܨܦܝܝ ܓܘ ܕܐܗܐ ܚܘܝܕܐ ܝܘܪܘܦܢܝܐ، ܐܢܐ ܗܡܘܢܐ ܝܘܢ ܗܝ ܩܘܡܬܐ ܕܒܪܐ ܠܗ ܩܝܛܐ ܥܠ ܕܐܢܝ ܥܪ̈ܘܩܐ ܐܬܘܪ̈ܝܐ، ܦܠܛܐ ܕܝܗ ܒܬ ܗܘܐ ܚܕ ܦܨܠܐ ܐܚܪܢܐ. ܣܒܒ ܐܢ ܗܘܐ ܗܘܐ ܠܢ ܐܢܫ̈ܐ ܝܠܝܦ̈ܐ ܓܘ ܕܐܢܝ ܐܬܪ̈ܘܬܐ ܘܐܢܝ ܣܢܝܓܪ̈ܐ ܕܐܝܬܢ ܩܛܝܣܐ ܕܐܝܬܢ ܡܡܠܠܐ ܕܡܨܝ ܗܘܘ ܟܬܒܝ ܗܘܘ ܘܗܡܙܡܝ ܗܘܘ، ܐܢ ܐܝܬܠܢ ܓܠܝܘܢܝ̈ܐ ܘܐܢܫ̈ܐ ܐܚܪ̈ܢܐ ܝܠܝܦ̈ܐ. ܚܕ ܡܢܕܝ ܐܚܪܢܐ ܒܬ ܗܘܐ، ܠܐ ܗܘܐ ܗܕܟܐ ܥܒܪܬܐ ܦܫܝܛܬܐ، ܕܚܙܐ ܠܢ ܥܒܪܗ ܙܘܕܐ ܡܢ ܚܕ ܝܪܚܐ، ܗܠ ܐܝܓܗ ܐܢܫ̈ܐ ܡܫܘܪܐ ܝܢܐ ܗܡܙܘܡܐ ܒܬܒܝܠܝ̈ܐ، ܗܡܙܘܡܐ ܒܘܬ ܕܐܢܝ ܩܘܡܝܬ̈ܐ ܕܒܪܐ ܠܗ ܥܡܢ ܓܘ ܫܛܚܐ ܕܡܘܨܠ ܓܘ ܕܫܬܐ ܕܢܝܢܘܐ ܕܚܙܐ ܠܢ ܒܩܐ. ܐܢܐ ܒܘܩܪܝ ܗܠܒܬ ܒܣܝܪܐ ܝܘܢ ܒܕܐܗܐ ܬܚܡܢܬܐ ܕܡܚܝܘ، ܡܢ ܩܕܡ ܚܕܟܡܐ ܫܢ̈ܐ ܐܝܬ ܗܘܐ ܚܕ ܠܘܡܕܐ ܓܘ ܦܘܠܢܕ، ܘܦܝܫ ܢܫܝܕܐ ܙܡܝܢܐ ܠܗܘ ܠܘܡܕܐ ܥܡ ܡܢܚܐ ܕܡܬܝܦ. ܗܠܒܬ ܡܬܝܦ ܡܘܕܟܪ ܗܘܐ ܠܗ ܩܬܝ ܩܕ ܐܝܬܠܢ ܦܠܫ̈ܐ ܐܓܘܢ̈ܐ ܕܝܢܐ ܦܠܫܐ ܩܕܡܝܐ ܝܢ ܬܪܝܢܐ، ܕܗܠܐ ܒܝܬ ܩܒܘܪܐ ܕܝܗ ܝܠܗ ܓܘ ܦܘܠܢܕ، ܓܘ ܟܪܟܘܒ، ܕܘܟܬܐ ܕܟܪܟܘܒ. ܘܡܘܕܟܪ ܗܘܐ ܠܗ ܚܕܟܡܐ ܫܡܢ̈ܐ ܩܬܝ، ܗܠܒܬ ܐܢܐ ܡܨܘܪ ܠܐ ܝܘܢ ܐܢ ܡܢܕܝܢ̈ܐ، ܘܐܘܦ ܗܘ ܪܫܐ ܡܘܕܟܪ ܠܗ ܓܘ ܟܬܒܐ ܕܝܗ. ܘܩܐ ܡܙܒܛܬܐ ܕܐܗܐ ܫܘܠܐ ܙܐ، ܚܙܘܩܝ ܕܥܒܕ ܠܝ ܥܠ ܐܪܡܝܢܝܐ، ܚܫܢ ܠܚܕܐ ܡܬܐ، ܠܐ ܡܬܚܪܢ ܫܡܐ ܕܗܝ ܡܬܐ ܡܘܕܝ ܝܠܗ، ܪܒܐ ܪܚܩܐ ܝܠܗ، ܚܕ ܣܥܬ ܦܠܓܐ ܡܢ ܐܪܡܝܢܝܐ، ܡܢ ܐܪܫܟܝܬܐ ܕܐܪܡܝܢܝܐ. ܬܡܐ ܬܦܩ ܗܘܐ ܠܝ ܓܘ ܒܝܬ ܩܒܪ̈ܘܬܐ ܘܚܙܐ ܗܘܐ ܠܝ ܓܪܝܫܐ ܚܕܟܡܐ ܫܟܠ̈ܐ ܫܢܬܐ 1824. ܝܥܢܝ ܒܝܬ ܩܒܪ̈ܘܬܐ ܕܝܗܘܐ ܬܡܐ. ܘܗܠܒܬ ܬܦܩܝܬ̈ܐ ܐܚܪ̈ܢܐ ܕܝܢܐ ܗܘܝܐ ܡܢ ܦܪ̈ܨܘܦܐ ܐܚܪ̈ܢܐ ܕܝܢܐ ܡܝܬܐ ܗܠܒܬ ܟܠܗ، ܝܥܢܝ ܡܐܟ ܡܪܘܢܐ ܝܠܗ، ܡܐܟ ܪܒܝ ܓܝܘܪܓܝܣ أساس ܘܫܪܟܐ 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 ܘܐܚܪ̈ܢܐ، ܟܠܗ ܐܢܐ ܡܣܘܓܠܢ الفيديو ܗܠܒܬ. ܬܡܐ ܡܕܟܘܪܐ ܝܢܐ ܒܘܬ ܟܬܒܐ ܕܝܢ ܕܐܟܝ ܝܢܐ ܬܠܝܩܐ. ܝܥܢܝ ܐܗܐ ܡܢܕܝ، ܚܕ ܡܢܕܝ ܪܒܐ ܐܠܨܝܐ ܝܠܗ ܐܢܢܩܝܐ ܩܐ ܕܐܬܐ ܕܝܢ. ܒܣ ܒܘܩܪܐ ܐܚܪܢܐ ܕܒܥܝܢ ܒܩܪܢ، يا رب، ܐܚܢܢ ܐܝܬܠܢ ܐܢܫ̈ܐ ܝܠܝܦ̈ܐ؟ ܒܢܝ̈ ܐܘܡܬܢ ܡܘܚܒ̈ܐ، ܕܐܟܝ ܕܒܝܕܥܝܐ ܝܬܘܢ، ܐܚܢܢ ܐܕܝܘܡ ܓܡܝܥܐ ܝܘܚ ܠܐܟܐ ܡܢ ܬܪܝ ܬܠܬܐ ܐܬܪ̈ܘܬܐ ܦܪ̈ܝܫܐ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܣܘܝܕܢ، ܓܘ ܪܘܣܝܐ، ܘܠܐܟܐ ܐܢܐ ܓܘ ܗܘܠܢܕ. ܐܚܢܢ ܟܠ ܐܗܐ ܗܡܙܡܬܢ ܝܗܘܐ ܒܪܟܬܐ ܕܡܘܠܕܐ ܕܝܫܘܥ ܡܫܝܚܐ ܘܫܢܬܐ ܚܕܬܐ 2015. ܐܝܢܐ ܐܚܢܢ ܠܐ ܝܠܗ ܗܘܝܢ ܗܠ ܐܕܝܘܡ ܦܪܣܬ ܘܥܕܢܐ ܘܒܢܝ̈ ܐܘܡܬܢ ܓܡܥܝ ܠܚܕܪ̈ܘܢܐ ܕܐܘܕܠܐ، ܝܬܒܝ ܗܡܙܡܝ ܠܦܘܬ ܬܚܡܢܝܬ̈ܐ ܕܐܝܬܠܗܘܢ، ܠܦܘܬ ܬܫܥܝܬܢ. ܒܣܒܪܐ ܝܘܚ، ܐܝܟ ܕܪܒܐ ܓܗ̈ܐ ܗܘܡܙܡܝ ܝܘܚ، ܐܢ ܒܢܝ̈ ܐܘܡܬܢ ܐܬܝ ܘܫܪܟܝ ܓܘ ܗܕܟܐ ܗܡܙܡܝܬ̈ܐ ܝܗܒܐ ܘܫܩܠܐ ܒܘܬ ܐܘܡܬܢ، ܒܘܬ ܬܫܥܝܬܢ، ܒܘܬ ܟܠ ܡܢܕܝ ܕܐܝܬܢ. ܐܕܝܘܡ ܚܕܘܬܐ ܓܘܪܬܐ ܝܠܗ ܩܐ ܟܠܢ ܩܕ ܓܘ ܕܐܗܐ ܓܢܬܐ ܙܥܘܪܬܐ، ܚܘܬ ܕܫܟܘܪܐ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܐܕܝܘܡ ܓܡܝܥܐ ܝܘܚ ܠܚܕܪ̈ܘܢܐ ܕܐܘܕܠܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܩܕ ܒܚܙܝܐ ܝܢܐ ܐܬܝ ܫܪܟܝ ܗܡܙܡܝ ܥܡ ܡܝܩܪܐ ܪܒܝ ܡܝܟܐܝܠ ܡܡܘ، ܥܡ ܡܝܩܪܐ ܪܒܝ ܣܡܝܪ ܚܘܫܒܐ، ܥܡ ܡܝܩܪܐ ܪܘܒܢ ܐܠܟܣܢܘܦ، ܩܕ ܐܝܬܠܗܘܢ ܪܒܐ ܡܘܕܥܢܘܝܬ̈ܐ ܒܘܬ ܬܫܥܝܬܐ، ܒܘܬ ܠܫܢܢ، ܒܘܬ ܩܘܡܝܬ̈ܐ ܕܗܘܝܐ ܝܢܐ ܠܐܟܐ ܓܘ ܐܘܡܬܢ. ܐܕܝܐ ܚܕܟܡܐ ܗܡܙܡܚ ܡܢ ܡܝܩܪܬܐ ܓܢܐ. ܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܐܝܡܢ ܕܐܬܐ ܠܗ ܠܐܝܬܘܬܐ، ܠܐ ܝܘܚ ܗܘܐ ܒܝܕܥܝܐ ܡܘܕܝ ܥܒܕܚ، ܕܐܟܝ ܗܡܙܡܚ ܥܡ ܐܘܕܠܐ. ܝܘܡܐ ܩܕܡܝܐ ܩܕ ܚܕ ܨܘܪܬܐ ܐܬܐ ܠܗ ܥܠ ܫܘܫܐ ܕcomputer ܬܢܚ، ܗܓܝܢܐ ܐܬܘܪܝܐ ܕܘܠܗ ܐܬܐ ܠܗ. ܐܝܢܐ ܐܕܝܘܡ ܒܚܙܝܐ ܝܘܚ ܩܕ ܐܗܐ ܗܓܝܢܐ ܐܬܘܪܝܐ ܦܪܣ ܠܗ ܓܘ ܬܒܝܠ، ܪܒܐ ܡܢ ܒܢܝ̈ ܐܘܡܬܢ ܒܝܕܥܝܐ ܝܢܐ ܩܬܢ، ܪܒܐ ܡܢ ܒܢܝ̈ ܐܘܡܬܢ ܒܣܢܕܢ ܝܢܐ، ܪܒܐ ܡܢ ܒܢܝ̈ ܐܘܡܬܢ ܗܝܘܪܢ ܝܢܐ، ܘܝܗܒܢ ܚܝܠܐ ܘܓܘܪܐܬ ܠܒܝܒܘܬܐ ܩܕ ܡܨܚ ܚܕ ܣܝܥܬܐ ܐܙܠܚ ܠܩܕܡܝܐ. ܐܝܢܐ ܒܐܝܬܘܬܐ ܕܝܘܟܘܢ ܪ̈ܒܝܐ ܡܠܦܢ̈ܐ ܡܘܚܒ̈ܐ ܘܟܫܝܪ̈ܐ ܕܐܘܡܬܢ، ܐܚܢܢ ܒܫܩܠܐ ܝܘܚ ܠܒܐ ܝܘܡ ܩܐ ܝܘܡ، ܒܓܒܘܓܐ ܝܘܚ ܚܕܟܡܐ ܐܙܠܚ ܠܩܕܡܐ. ܡܝܩܪܬܐ ܓܢܐ، ܐܢܬ ܡܘܕܝ ܢܣܝܢܐ ܘܡܘܕܝ ܗܡܙܡܢ ܐܝܬܠܟܝ ܒܘܬ ܕܐܗܐ ܗܓܝܢܐ ܐܬܘܪܝܐ، ܥܡ ܚܕܟܡܐ ܐܢܫ̈ܐ ܩܕ ܒܚܙܝܐ ܝܢܐ ܚܕܟܡܐ ܗܡܙܡܬܐ ܫܚܠܦܚ ܠܗ، ܒܫܒܩܚ ܠܗ ܩܐ ܚܕ ܝܘܡܐ ܐܚܪܬܐ ܒܘܬ ܬܫܥܝܬܐ. ܒܣܝܡܐ ܪܒܐ ܡܝܩܪܐ ܘܠܘܕܝܐ، ܡܘܕܟܪܘܟ ܩܬܝ ܗܘ ܝܘܡܐ ܕܩܕ ܐܬܐ ܠܗ ܥܠ ܐܝܬܘܬܐ ܗܓܝܢܐ ܐܬܘܪܝܐ، ܕܘܠܗ ܗܘܝܐ ܬܪܝ ܫܢ̈ܐ ܠܐܟܐ ܓܘ ܒܝܬܐ ܕܝܢ، ܘܪܒܝ ܘܠܘܕܝܐ ܠܐܟܐ ܗܘܐ، ܐܬܝܐ ܗܘܐ ܪܘܣܝܐ. ܬܝܒܚ ܗܘܐ ܒܬܪܝ computer، ܠܐ ܝܘܚ ܗܘܐ ܒܝܕܥܝܐ ܡܘ ܥܒܕܚ ܗܘܐ. ܣܥܬ 2 ܒܠܝܠܐ ܗܘܐ، ܐܚܪܢܐ ܓܘܓܢܚ ܗܘܐ ܕܡܓܕ، ܘܠܐ ܝܘܚ ܗܘܐ ܒܝܕܥܝܐ ܡܘܕܝ ܝܢܐ ܐܢܝ برنامج، ܕܐܟܝ ܥܒܕܐ ܝܢܐ edit، ܗܝܟ ܡܢܕܝ ܠܐ ܝܘܚ ܗܘܐ ܒܝܕܥܝܐ. ܝܥܢܝ ܐܢܬ ܗܘܐ ܐܣܟܘܠܝܐ class ܕܚܕ. ܡܢ class ܕܚܕ ܒܘܫ ܐܠܬܚ ܗܘܐ. ܘܦܬܝܚܐ ܠܢ ܐܗܐ website، ܐܬܐ ܠܗ ܓܘ internet ܘܚܙܐ ܠܢ ܩܕ ܕܘܠܗ، ܐܢܐ ܚܙܐ ܠܝ ܩܕ ܕܘܠܗ ܐܝܬ، ܪܒܝ ܘܠܘܕܝܐ ܗܠܐ ܠܝܬ ܗܘܐ ܠܗ ܚܒܪܐ، ܐܘܢ ܬܝܒܐ ܗܘܐ ܒܠܝܓܐ ܗܘܐ ܒܚܘܪܙܐ ܕܩܕ ܓܪܓ ܡܬܚ ܗܘܐ ܠܗ ܗܘ ܚܘܪܙܐ ܩܕܡܝܐ. ܐܢܐ ܐܡܪܝ ܗܘܝܐ ܒܪܝܟܬܐ. ܚܓܠܢ ܡܘܕܝ ܝܠܗ ܗܘܝܬܐ، ܐܡܪܝ ܕܘܠܗ ܗܓܝܢܐ ܐܬܘܪܝܐ ܐܝܢܐ ܣܦܝܩܬܐ ܝܠܗ. ܡܐ ܚܕ ܡܢܕܝ ܡܬܚ. ܚܕ ܚܘܪܙܐ ܙܘܪܙܐ ܗܘܐ ܪܒܝ ܘܠܘܕܝܐ ܡܘܝܐ ܠܢ ܡܘܬܝ ܠܢ ܘܬܝܒܚ ܓܢܢ ܩܐ ܓܢܢ ܚܓܝ ܝܘܚ ܩܕ ܚܕ ܚܘܪܙܐ ܡܘܬܒܚ ܬܡܐ. ܐܢܫ̈ܐ ܠܐ ܒܚܙܝܐ ܝܗܘܐ ܠܐ ܒܝܕܥܝܐ ܝܗܘܐ. ܐܚܢܢ ܚܕܟܡܐ ܝܪ̈ܚܐ ܒܚܡܠܚ ܗܘܐ ܩܕ ܐܗܐ ܗܓܝܢܐ ܐܬܘܪܝܐ ܓܘ internet ܦܠܛܐ ܠܦܬܐ. ܩܕ ܡܕܢ ܐܢܫ̈ܐ ܛܥܝ ܒܬܪ ܚܕ ܡܢܕܝ ܒܘܬ ܐܬܘܪ̈ܝܐ، ܐܬܝܐ ܦܠܛܐ ܗܓܝܢܐ ܐܬܘܪܝܐ. ܩܘܪܒܐ ܒܐܪܒܥܐ ܚܡܫܐ ܝܪ̈ܚܐ ܥܒܪܘܢ. ܘܐܚܢܢ ܪܒܐ، ܐܚܢܢ ܠܐ ܝܘܚ ܗܘܐ ܒܝܕܥܝܐ ܕܐܟܝ ܥܒܕܚ edit، ܐܚܢܢ ܠܐ ܝܘܚ ܗܘܐ ܒܝܕܥܝܐ ܪܒܐ ܡܢܕܝ. ܚܕ ܩܐ ܕܗܘ ܐܚܪܢܐ ܡܠܘܦܚ ܗܘܐ. ܒܝܠܦܚ ܗܘܐ ܘܒܬܝܒܚ ܗܘܐ ܒܐܘܪܚܐ ܕSkype، ܚܕ ܩܐ ܕܗܘ ܐܚܪܢܐ ܡܠܘܦܚ ܗܘܐ ܡܘ ܥܒܕܚ. ܪܒܐ ܚܠܛܐ ܥܒܝܕܐ ܝܘܚ، ܪܒܐ ܪܒܐ. ܐܕܝܐ ܐܢ ܦܬܚܚ ܠܗܘܢ ܐܢ ܦܝܠܡܢ ܥܬܝܩܐ ܩܕ ܡܘܬܒܚ، ܟܘܝܐ ܬܢܚ ܟܡܐ ܥܝܒܐ ܝܠܗ ܩܕ ܗܕܟܐ ܦܝܠܡܐ ܡܘܝܚ ܡܘܬܒܚ. ܠܐ ܝܢܐ ܨܦܝܝ. ܝܥܢܝ ܡܪܝܐ ܘܠܕܝܐ ܡܚܝܐ ܠܗ ܙܥܘܪܢܐ، ܘܐܢܬ ܡܚܝܐ ܠܗ ܕܘܠܗ، ܗܐ. ܠܐ؟ ܗܐ. ܘܚܪܬܐ ܦܝܫܐ ܗܘܐ ܐܝ ܢܘܬ، ܐܝ ܢܘܬ ܚܕܟܡܐ ܒܥܝܐ ܠܗ ܫܘܠܐ ܩܕ ܐܢܫܐ ܠܐ ܝܕܥ. ܝܥܢܝ ܚܕ ܢܝܚܐ ܐܘܦ ܢܘܬ ܝܠܦܐ ܠܘܟܘܢ، ܗܐ. ܘܦܪܣ ܠܗ ܐܝ ܗܓܝܢܐ، ܗܐ. ܒܢܘܬ ܚܕܬܐ. ܗܐ. ܕܘܙ ܪܒܝ ܡܝܟܐܝܠ، ܕܘܙ. ܘܡܛܝ ܠܢ ܠܕܐܗܐ ܝܘܡܐ، ܡܛܝ ܠܢ ܠܕܐܗܐ ܝܘܡܐ ܒܪܒܐ ܟܬܘܢ ܐܘܪ̈ܚܬܐ. ܘܗܘܝܢ ܪܒܐ ܚܒܪ̈ܘܬܐ، ܡܐܟ ܪܒܝ ܣܡܝܪ ܚܘܫܒܐ، ܡܐܟ ܪܒܝ ܡܝܟܐܝܠ ܡܡܘ، ܐܬܐ ܠܗܘܢ ܚܕ ܒܬܪ ܕܗܘ ܐܚܪܢܐ ܘܦܪܝܫܐ ܦܪܝܫܐ ܚܒܪ̈ܘܬܐ ܐܝܬܠܢ ܘܓܘ ܣܝܕܢܝ ܘܦܪܝܫܐ ܦܪܝܫܐ ܐܬܪ̈ܘܬܐ. ܩܕ ܫܘܪܐ ܠܗܘܢ ܗܝܘܪܐ ܩܬܢ ܒܦܪܝܫܐ ܦܪܝܫܐ ܐܘܪ̈ܚܬܐ. ܗܝܘܪܐ ܝܢܐ ܩܬܢ ܐܘܦ ܗܠ ܐܕܝܘܡ ܝܘܡܐ. ܘܚܕܟܡܐ ܝܪ̈ܚܐ ܩܡ ܗܕܝ ܪܒܝ ܣܡܝܪ ܚܘܫܒܐ ܒܪܫܐ ܕܐܬܪܐ ܕܒܝܠܪܘܣܝܐ ܩܬܝ ܐܡܝܪܗ ܐܢ ܐܝܬܢ ܬܡܐ ܐܬܘܪܝܐ ܬܦܩܚ ܒܝܗ. ܐܡܝܪܝ ܓܝܬ. ܬܪܝ ܦܪ̈ܨܘܦܐ ܫܡܢ̈ܐ ܝܗܒܠܢ، address ܝܗܒܠܢ. ܙܝܓܐ ܥܒܕ ܠܗ ܩܬܝ ܐܡܪܐ ܟܡܝܪܐ ܙܒܝܢܢ ܒܪܫܢ ܬܡܐ، ܐܢ ܬܦܩܢ ܡܢܗ ܚܕ ܦܝܠܡ ܫܩܠܢ ܚܕ ܚܘܪܙܐ ܕܥܒܕܢ ܩܐ ܗܓܝܢܐ ܐܬܘܪܝܐ. ܪܒܝ ܣܡܝܪ ܗܘ ܝܘܡܐ ܐܢ ܬܚܪܬ ܐܡܝܪܝ ܗܘܝܐ ܒܪܝܟܬܐ ܟܡܝܪܐ ܘܗܘܝܐ ܒܪܝܟܬܐ ܐܝ ܒܝܪܘܣ ܩܕ ܦܠܐ ܓܘܘܟ. ܡܢ ܕܗܘ ܝܘܡܐ ܐܘܦ ܪܒܝ ܣܡܝܪ ܝܠܗ ܚܕ ܗܕܡܐ، ܝܠܗ ܡܢܢ ܡܘܝܕܐ ܠܦܘܠܚܢܐ ܩܐ ܕܐܢܝ ܚܘܪܙܐ، ܩܐ ܕܐܢܝ ܬܦܩܝܬ̈ܐ ܕܐܚܢܢ ܥܒܕܐ ܝܘܚ. ܘܪܒܐ ܐܢܢܩܝܬܐ ܝܠܗ ܐܕܝܐ ܡܕܟܪܚ ܩܕ ܪܒܐ ܒܢܝ̈ ܐܘܡܬܢ ܩܬܢ ܒܟܬܒܐ ܝܢܐ، ܣܡܐ ܙܘܕܐ ܒܟܬܒܐ ܝܢܐ ܐܢ ܩܕ ܐܝܬܠܗܘܢ ܚܙܡܢ̈ܐ ܓܘ ܪܘܣܝܐ، ܝܢ ܗܘܝܐ ܠܗ ܚܙܡܢ̈ܐ. ܘܒܟܬܒܐ ܝܢܐ ܩܕ ܡܫܟܚܘܢ ܠܗܘܢ ܚܙܡܢ̈ܐ. ܣܡܐ ܙܘܕܐ ܡܢܝܗܝ ܝܗܒܐ ܝܢܐ ܫܡܢ̈ܐ، ܝܗܒܐ ܝܢܐ ܦܡܝܠܝܐ، ܩܕ ܡܨܚ ܡܫܟܚܚ. ܐܝܢܐ ܪܒܐ ܡܢܝܗܝ ܠܐ ܒܝܕܥܝܐ ܝܢܐ ܫܡܢ̈ܐ، ܠܐ ܒܝܕܥܝܐ ܝܢܐ ܦܡܝܠܝܐ، ܫܡܐ ܕܚܕ ܡܕܝܢܬܐ ܬܢܘܝܐ ܝܢܐ، ܐܡܪܐ ܗܕܟܐ ܕܘܟܬܐ ܗܘܝܐ ܝܢܐ ܚܕ ܐܘܡܬܐ. ܪܒܐ ܟܬܘܢ ܠܐ ܡܫܟܚܬܐ، ܐܝܢܐ ܐܚܢܢ ܓܘܪܒܐ ܝܘܚ، ܗܘܝܢ ܠܗ ܚܕܟܡܐ ܬܦܩܝܬ̈ܐ، ܩܕ ܗܠ ܐܕܝܐ ܡܘܫܟܚܐ ܝܘܚ ܐܢ ܐܬܘܪ̈ܝܐ، ܐܢ ܚܙܡܢ̈ܐ ܕܩܕ ܛܥܘܝܐ ܝܢܐ ܚܕ ܒܬܪ ܕܗܘ ܐܚܪܢܐ، ܘܐܝܬܠܢ ܚܘܪܙܐ ܕܡܬܦܩܬܐ ܕܐܢܝ ܚܙܡܢ̈ܐ، ܩܕ ܓܘ ܚܝ̈ܐ ܠܐ ܚܙܝܐ ܝܢܐ ܥܒܝܕܐ، ܠܐ ܕܬܦܝܩܐ ܝܢܐ ܗܠ ܐܕܝܐ. ܐܚܢܢ ܡܘܢܬܝܐ ܝܘܚ ܓܘ ܕܐܗܐ ܫܘܠܐ ܒܬܚܡܢܬܐ ܕܝܝ، ܐܢ ܩܕ ܗܘܝܪܐ ܝܘܚ ܩܐ ܕܐܢܝ ܦܪ̈ܨܘܦܐ. ܪܒܐ ܡܚܕܝܢܬܐ ܝܗܘܐ ܩܬܢ ܚܕܟܡܐ ܝܘܡܢ̈ܐ ܩܡ ܗܕܝ ܡܘܬܦܩܐ ܠܢ ܚܕ ܡܝܩܪܬܐ ܡܪܝܐ ܩܕ 80 ܫܢ̈ܐ ܙܘܕܐ ܝܠܗ، ܥܡ ܒܪܘܢܐ ܕܡܡܘܢܗ ܩܕ 70 ܫܢ̈ܐ ܙܘܕܐ ܝܠܗ ܓܘ ܣܝܕܢܝ، ܐܝܢܐ ܕܠܐܟܐ ܓܘ ܪܘܣܝܐ. ܠܐ ܝܢܐ ܝܕܝܥܐ ܗܠ ܐܕܝܐ ܥܒܝܕܐ ܠܗ، ܠܐ ܝܢܐ ܚܙܝܐ ܥܒܝܕܐ ܠܗ ܘܠܐ ܝܢܐ ܗܘܡܙܡܐ. ܘܪܒܐ ܡܚܕܝܢܬܐ ܝܠܗ ܩܕ ܐܗܐ ܬܦܩܬܐ ܐܬܐ ܠܗ ܥܠ ܐܝܬܘܬܐ. ܘܐܕܝܐ ܐܝܬܠܢ ܦܪܣܬ ܩܕ ܬܢܚ ܘܡܚܒܪܚ ܩܐ ܟܠ ܒܢܝ̈ ܐܘܡܬܢ، ܐܢ ܝܗܒܝ ܫܡܢ̈ܐ ܕܚܙܡܢ̈ܐ ܩܕ ܗܘܝܐ ܝܢܐ ܓܘ ܪܘܣܝܐ، ܘܐܚܢܢ ܡܨܚ ܩܬܝܗܝ ܗܝܪܚ ܩܐ ܗܓܝܢܐ ܐܬܘܪܝܐ. ܐܗܐ ܝܠܗ ܚܕܘܬܐ ܩܕ ܐܚܢܢ ܡܨܚ ܗܝܪܚ ܩܐ ܒܢܝ̈ ܐܘܡܬܢ ܒܡܫܟܚܬܐ ܘܡܬܦܩܬܐ ܕܚܙܡܢ̈ܐ. ܪܒܝ ܡܝܟܐܝܠ، ܪܒܝ ܣܡܝܪ، ܡܝܩܪܐ ܪܘܒܝܢ، ܡܝܩܪܬܐ ܓܢܐ، ܘܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܐܕܝܐ ܒܚܙܝܐ ܝܢܐ، ܐܚܢܢ ܪܒܐ ܪܒܐ ܗܡܙܡܝܬ̈ܐ ܐܝܬܠܢ ܠܦܘܬ ܣܦܪܝܘܬܢ، ܬܫܥܝܬܢ، ܫܡܢ، ܗܓܝܢܐ ܐܬܘܪܝܐ ܡܘܕܝ ܥܒܕܐ ܝܠܗ. ܐܝܢܐ ܠܐܟܐ ܐܗܐ ܗܡܙܡܬܐ ܕܐܕܝܘܡ ܒܢܝܫܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܫܘܪܝܐ ܠܢ، ܘܒܕܐܗܐ ܡܢܕܝ ܙܐ ܡܝܬܚ ܠܗ ܠܚܘܬܡܐ ܐܚܟܝ ܠܕܐܗܐ ܒܘܩܪܐ. ܐܗܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܐܝܟ ܕܡܝܩܪܬܐ ܓܢܐ ܗܘܩܝ ܠܗ، ܒܨܘܪܐ ܡܢ ܬܪܝ ܫܢ̈ܐ ܡܢ ܩܕܡ ܐܕܝܐ، ܐܚܢܢ ܠܐ ܝܘܚ ܗܘܐ ܒܝܕܥܝܐ ܡܘܕܝ ܥܒܕܚ، ܐܝܢܐ ܐܕܝܘܡ ܒܥܠܬܐ ܕܚܕܘܬܐ، ܘܝܬܝܒܐ ܝܢܐ ܥܡܢ ܬܪܝ ܡܠܦܢ̈ܐ، ܬܪܝ ܪ̈ܒܝܐ، ܬܪܝ ܟܫܝܪ̈ܐ ܕܐܘܡܬܐ ܐܬܘܪܝܬܐ، ܐܗܐ ܐܝܩܪܐ ܓܘܪܐ ܝܠܗ ܩܬܢ، ܩܐ ܗܓܝܢܐ ܐܬܘܪܝܐ، ܘܐܝܬܠܢ ܪܒܐ ܪܒܐ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܝܠܝܦ̈ܐ، ܡܘܪ̈ܕܢܐ، ܒܝܘܠܦܢܐ، ܩܕ ܗܠ ܐܕܝܐ ܠܐ ܝܢܐ ܫܘܪܟܐ ܓܘ ܪܒܐ ܕܘܟܢ̈ܐ ܐܚܪ̈ܢܐ، ܐܝܢܐ ܒܡܨܥܝܘܬܐ ܕܐܓܪ̈ܝܬܐ، ܒܗܡܙܡܝܬ̈ܐ، ܒܐܘܪܚܐ ܕܬܠܝܦܘܢ ܝܢ Skype، ܡܚܒܘܪܐ ܝܢܐ ܩܕ ܟܡܐ ܚܕܝܐ ܝܢܐ ܥܠ ܕܐܗܐ ܢܝܫܐ ܕܦܝܫܐ ܝܠܗ ܒܢܝܐ ܓܘ ܗܓܝܢܐ ܐܬܘܪܝܐ، ܝܠܗ ܫܡܢ، ܠܫܢܢ، ܐܝܬܘܬܢ ܘܗܝܝܘܬܢ. ܐܕܝܐ ܩܕ ܚܬܡܚ ܠܗ، ܪܒܝ ܣܡܝܪ ܪܒܐ ܬܝܒ ܠܗ ܫܬܝܩܐ، ܠܐ ܗܘܡܙܡ ܠܗ. ܐܕܝܐ ܪܒܝ ܣܡܝܪ، ܚܫܒܬܐ ܕܝܘܟܘܢ، ܐܚܢܢ ܩܡܘܕܝ ܐܬܐ ܠܘܟܘܢ ܓܘ ܕܐܗܐ ܗܓܝܢܐ، ܘܐܕܝܐ ܩܡܘܕܝ، ܒܘܬ ܡܘܕܝ ܚܕ ܗܕܟܐ ܐܝܬܠܘܟܘܢ ܟܫܝܪܘܬܐ ܘܪܒܐ ܦܘܠܚܢܐ ܝܬܘܢ، ܪܒܐ ܙܚܡܬ ܒܓܪܫܐ ܝܬܘܢ، ܟܠ ܡܢܕܝ ܐܚܢܢ ܪܒܐ ܠܝܬ ܝܘܡܐ ܠܐ ܗܡܙܡܚ ܥܡܘܟܘܢ، ܥܡ ܡܝܩܪܐ ܪܒܝ ܡܘܚܒܐ، ܪܒܝ ܡܝܟܐܝܠ ܡܡܘ، ܩܕ ܡܘܕܝ ܥܒܕܚ، ܕܐܟܝ ܐܙܠܚ ܠܩܕܡܐ. ܚܕ ܡܢܕܝ ܕܪܒܝ ܡܝܟܐܝܠ ܗܡܫܐ ܟܐ ܬܢܝ ܠܗ ܐܗܐ ܝܠܗ. ܐܡܪܐ ܝܠܗ ܐܚܢܢ ܕܝܘܚ ܝܬܝܒܐ ܣܥܬ 2 ܒܠܝܠܐ ܝܠܗ، ܪܒܐ ܓܗ̈ܐ ܟܐ ܡܬܒ ܩܬܝ ܗܠ ܣܥܬ 3 ܒܠܝܠܐ، ܟܐ ܗܘܚ ܡܘܕܠܐ ܗܡܙܘܡܐ، ܠܐ ܗܡܙܡܚ ܒܘܬ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܐܚܟܝ ܘܐܢܐ ܟܐ ܒܩܪܢ، ܐܘܢ ܟܐ ܗܩܐ ܒܘܬ ܝܘܠܦܢܐ ܕܐܝܬܠܗ ܒܘܬ ܡܪܕܘܬܐ ܘܣܦܪܝܘܬܐ، ܕܐܟܝ ܥܒܕܚ ܐܙܠܚ ܠܩܕܡܝܐ. ܐܗܐ ܚܕ ܝܗܒܠܬܐ ܕܐܠܗܐ ܝܠܗ، ܚܕ ܡܘܗܒܬܐ ܝܠܗ ܩܕ ܡܪܝܐ ܡܘܚܠܝܐ ܠܗ ܩܬܢ، ܩܕ ܐܕܝܘܡ ܡܢ ܒܬܪ ܥܒܪܬܐ ܕܚܕ ܫܢܬܐ ܘܦܠܓܐ ܚܕܟܐ ܙܘܕܐ، ܗܕܟܐ ܓܡܥܚ ܠܘܝܕܠܐ ܝܬܒܚ ܗܡܙܡܚ، ܕܠܐ ܕܪܫܐ، ܕܠܐ ܦܠܫܐ، ܕܠܐ ܟܘ ܚܕ ܡܢܕܝ، ܒܚܘܒܐ ܦܪܫܚ ܡܥܘܕܠܐ، ܡܢܕܪܫ ܩܐ ܒܢܝ̈ ܐܘܡܬܢ ܬܢܚ ܗܘܝܬܘܢ ܒܣܝܡ̈ܐ. ܗܝܪܘܢ ܠܢ، ܐܚܢܢ ܒܬ ܐܙܠܚ ܠܩܕܡܐ ܐܚܟܝ ܒܪܝܢܐ ܘܬܚܡܢܝܬ̈ܐ ܕܝܘܟܘܢ. ܒܣܝܡܐ ܪܒܐ. ܐܢܐ ܩܒܠ ܠܝ ܕܫܪܟܢ ܥܡܘܟܘܢ، ܦܝܫܢ ܩܐ ܥܒܘܕܐ ܥܡܘܟܘܢ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܐܢܐ ܗܝܡܢܘܬܝ ܝܠܗ ܩܕ ܐܗܐ ܝܠܗ ܘܠܝܬܐ ܕܟܠ ܚܕ ܦܪܨܘܦܐ، ܟܠ ܚܕ ܦܪܨܘܦܐ ܐܬܘܪܝܐ ܐܝܟܐ ܕܗܘܐ، ܡܘܕܝ ܗܘܐ ܝܘܠܦܢܐ، ܡܘܕܝ ܗܘܐ ܫܘܠܐ، ܐܝܬܠܗ ܚܕܐ ܘܠܝܬܐ ܩܐ ܚܡܝܬܐ ܕܠܫܢܢ، ܩܐ ܚܡܝܬܐ ܕܗܝܝܘܬܢ، ܘܩܐ ܡܪܚܛܬܐ ܕܫܘܠܢܢ ܠܩܕܡܐ. ܘܐܦ ܐܢܐ ܚܕ ܗܕܡܐ ܓܘ ܐܘܡܬܐ ܐܬܘܪܝܬܐ، ܗܡܫܐ ܪܓܫܢ ܒܗܕܟܐ ܘܠܝܬܐ. ܘܐܚܢܢ ܐܝܟ ܦܪ̈ܨܘܦܐ ܟܠ ܚܕ ܠܦܘܬ ܡܨܝܬܐ، ܠܦܘܬ ܥܕܢܐ، ܓܪܓ ܕܒܚ ܡܢ ܥܕܢܬܐ، ܓܪܓ ܘܠܐ ܝܠܗ ܕܗܝܪ ܝܢ ܡܥܕܪ ܒܐܝ ܐܘܪܚܐ ܕܡܨܝ. ܐܝܡܢ ܛܠܒ ܠܘܟܘܢ ܡܢܝ ܕܗܘܢ ܚܕ ܥܒܘܕܐ ܡܢܘܟܘܢ، ܐܗܐ ܪܒܐ ܚܕܘܬܐ ܓܘܪܬܐ ܗܘܐ ܘܦܪܝܫܐܝܬ ܚܕ ܐܝܩܪܐ ܪܒܐ ܓܘܪܐ، ܣܒܒ ܚܙܝܘܢ ܡܢ ܩܕܡ ܥܕܢܐ ܠܐܢܐ ܥܒܕ̈ܐ ܫܦܝܪ̈ܐ، ܠܐܢܐ ܥܒܕ̈ܐ ܐܘܡܬܢܝ̈ܐ ܕܦܠܝܚܘܬܐ ܗܘܐ ܓܘ ܕܐܗܐ ܕܦܐ. ܐܝܢܐ ܚܕ ܡܢܕܝ ܐܣܩܐ ܗܘܐ ܩܐܠܝ، ܣܒܒ ܠܐ ܝܘܢ ܚܒܝܛܐ ܝܢ ܠܐ ܝܘܢ ܦܠܝܚܐ ܓܘ ܝܘܕܥ̈ܐ ܡܢ ܩܕܡ ܥܕܢܐ. ܩܐ ܗܕܟܐ ܚܕܟܐ ܐܣܩܐ ܗܘܐ ܩܐܠܝ، ܘܐܦ ܐܕܝܐ ܒܚܙܝܐ ܝܘܢ ܐܣܩܘܬܐ، ܐܝܢܐ ܒܚܝܠܐ ܕܐܠܗܐ ܥܕܢܐ ܩܐ ܥܕܢܐ ܚܕܟܐ ܒܘܫ ܒܓܘܓܐ ܝܠܗ ܐܗܐ ܫܘܠܐ. ܪܒܝ ܣܡܝܪ، ܐܘ ܕܥܒܕ ܕܪܓܝܬܐ ܩܐ ܐܢܫ̈ܐ ܣܩܛ̈ܐ. ܒܚܫܒܐ ܕܐܣܩܘܬܐ ܝܠܗ؟ ܠܐ ܝܠܗ ܐܣܩܘܬܐ. ܠܐ. ܠܐ، ܚܕ ܡܢܕܝ ܕܝܠܗ ܗܘܝܐ ܗܝܪܢܝ، ܐܝܟ ܐܚܬܘܢ ܝܕܥܝܬܘܢ ܪܒܝ ܡܝܟܐܝܠ، ܟܕ ܐܢܫܐ ܡܠܦܢܐ ܓܘ ܣܕܪܐ ܕܒܝܬ ܨܘܒܐ. ܡܕܪܫܝܬܐ ܕܒܝܬ ܨܘܒܐ، ܝܥܢܝ ܐܝܬܠܗ ܐܢܫܐ ܚܕܟܐ ܢܣܝܢܐ ܕܗܡܙܡܬܐ ܩܡ ܐܢܫ̈ܐ ܩܡ ܥܡܐ. ܗܠܒܬ. ܐܝܢܐ ܟܠܝܐ ܘܝܗܒܐ ܡܡܠܠܐ ܩܡ ܟܡܪܐ ܚܕܟܐ ܗܪ ܒܘܫ ܐܣܩܐ ܝܠܗ ܐܢ ܐܢܫܐ ܠܝܬܠܗ ܢܣܝܢܐ. ܐܝܢܐ ܐܦ ܐܗܐ ܢܣܝܢܐ ܝܠܗ، ܚܕ ܓܘܪܒܐ ܝܠܗ، ܚܕ ܝܘܠܦܢܐ. ܘܡܢܕܝ ܬܪܝ، ܐܢܐ ܗܡܫܐ ܗܘܝܐ ܝܠܗ ܐܠܝ، ܗܘܝܐ ܠܝ ܚܘܒܐ ܪܒܐ ܩܐ ܠܫܢܐ. ܣܒܒ ܠܐ ܝܠܗ ܗܪ ܗܝܡܢܘܬܝ ܩܕ ܠܫܢܢ ܐܢܢܩܝܐ ܝܠܗ ܩܐ ܗܝܝܘܬܢ ܘܩܐ ܐܘܡܬܢܝܘܬܢ، ܐܝܢܐ ܐܦ ܚܘܒܐ، ܐܦ ܒܣܝܡܘܬܐ ܕܩܒܠܢܗ ܐܝܡܢ ܕܩܪܢ ܠܫܢܢ، ܐܝܡܢ ܫܡܥܢ ܠܫܢܢ، ܐܦ ܐܗܐ ܡܥܒܕ ܠܗ ܕܗܘܢ ܐܦ ܐܢܐ ܕܫܪܟܢ ܥܡܘܟܘܢ ܕܗܘܢ ܚܕ ܥܒܘܕܐ ܓܘ ܕܐܗܐ ܕܦܐ. ܡܝܩܪܐ ܪܘܒܝܢ، ܡܢܘܟܘܢ ܫܪܚ ܠܗ ܓܘܪܐ ܘܒܟܬܐ، ܬܢܝ ܐܕܝܐ ܕܐܙܠܚ ܠܣܒܝܪܐ. ܩܕܡܝܬܐ ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܫܘܦܪܐ، ܩܐ ܕܐܗܐ ܫܘܠܐ ܩܕ ܥܒܕܝܬܘܢ ܩܐ ܐܘܡܬܐ. ܬܪܝ، ܡܢܬܐ ܥܒܕܢ ܡܢ ܟܠܗ ܐܬܘܪ̈ܝܐ ܐܢ ܟܕ ܦܟܘܪܘܢ ܐܗܐ website ܗܓܝܢܐ ܐܬܘܪܝܐ، ܒܐܘܪܚܐ ܕinternet، ܒFacebook، Одноклассники، ܒܟܠ ܐܘܪ̈ܚܬܐ ܕinternet، ܡܕܥܝܢܝ ܩܐ ܕܐܢܝ ܐܚܪ̈ܢܐ ܐܬܘܪ̈ܝܐ ܩܕ ܠܐ ܝܢܐ ܒܝܕܥܝܐ، ܠܝܬ ܠܗܘܢ ܚܒܪܐ ܒܕܐܗܐ site، ܝܐ ܚܕ ܬܙܐ ܚܒܪܐ ܦܠܛ ܠܗ ܩܕ ܒܪܒܙܝ ܠܗ، ܦܟܪܢܐ 10 ܗܘܝ 20، 20 ܗܘܝ 1020، ܩܕ ܝܕܥܝ ܒܘܫ ܪܒܐ ܒܙܘ، ܩܕ ܡܢܘܟܘܢ ܗܘܝ ܠܗܘܢ ܐܣܘܪܐ ܘܡܡܠܝ ܠܗ ܐܗܐ site ܒܪܒܐ ܫܦܝܪ ܫܘܠܢ̈ܐ، ܩܕ ܐܘܦ ܫܘܠܢ̈ܐ ܕܐܢܝ ܝܕܥܝܢܝ ܟܠ ܕܘܢܝܐ، ܠܐ ܚܕ ܓܢܗ. ܗܘܝ ܒܣܝܡ̈ܐ ܟܠ، ܐܢ ܟܕ ܗܝܘܪܢܐ، ܐܢ ܟܕ ܙܝܓܐ ܡܚܝܘܟܘܢ ܝܢܐ، ܘܙܝܕܝ ܠܐ ܒܨܪܝܢܝ، ܩܕ ܫܘܠܢܘܟܘܢ ܡܒܝܢܝܢܝ. ܚܫܚܬܐ ܝܠܗ ܕܡܕܟܪܚ ܕܐܝܬܠܢ ܛܥܢܬܐ ܕܡܢܬܐ ܡܢ ܟܠ ܕܐܢ ܦܪ̈ܨܘܦܐ ܘܕܐܢ ܐܢܫ̈ܐ ܕܬܦܝܩܐ ܝܢܐ ܒܝܢ ܫܢܬܐ ܕܥܒܪܐ، ܫܢܬܐ ܘܕܩܕܡ ܡܢܗ. ܘܐܝܬܠܢ ܣܒܪܐ ܕܒܬ ܬܦܩܚ ܒܪܒܐ ܦܪ̈ܨܘܦܐ ܐܚܪ̈ܢܐ ܒܫܢܬܐ ܕܒܐܬܝܐ ܝܠܗ ܘܒܫܢ̈ܐ ܕܒܐܬܝܐ ܝܢܐ. ܐܚܢܢ ܢܝܫܢ ܝܠܗ ܬܦܩܬܐ ܒܪܒܐ ܦܪ̈ܨܘܦܐ ܒܥܠܬ̈ܐ ܦܪ̈ܝܫܐ، ܡܢ ܗܘܝ ܐܢܫ̈ܐ ܓܘܪ̈ܐ ܒܫܢ̈ܐ، ܝܢ ܐܢܫ̈ܐ ܐܘܡܢܝ̈ܐ، ܝܢ ܐܢܫ̈ܐ ܕܝܘܠܦܢܐ ܘܐܢܫ̈ܐ ܥܝܕܝ̈ܐ. ܐܚܢܢ ܣܢܝܩܐ ܝܘܚ ܠܗܕܟܐ ܬܦܩܝܬ̈ܐ، ܘܥܠܬܐ ܕܦܫܡܬܐ، ܐܝܬܠܢ ܐܝܩܘܬܐ، ܐܝܩܘܬܐ ܕܥܕܢܐ ܩܐ ܛܘܦܣܐ، ܐܝܩܘܬܐ ܕܪܚܩܝܘܬܐ، ܐܬܘܪ̈ܝܐ ܒܘܪܒܙܐ ܝܢܐ ܓܘ ܚܡܫܐ ܝܢ ܐܫܬܐ ܝܒܫܝܬ̈ܐ ܕܬܒܝܠ. ܪܒܐ ܓܗ̈ܐ ܒܐܘܪܚܐ ܕSkype ܒܥܒܕܐ ܝܘܚ ܗܕܟܐ ܬܦܩܝܬ̈ܐ، ܘܪܒܐ ܓܗ̈ܐ ܦܪܨܘܦܐܝܬ ܝܠܗ ܐܝܡܢ ܕܝܠܗ ܒܠܚܡܐ. ܩܐ ܗܕܟܐ ܐܝܬܠܢ ܣܒܪܐ ܒܬ ܬܦܩܚ ܒܪܒܐ ܦܪ̈ܨܘܦܐ ܒܢܝ̈ ܥܡܢ ܟܠ ܕܘܟܬܐ ܕܗܘܝ، ܠܦܘܬ ܡܨܝܬܐ. ܘܐܚܢܢ ܣܢܝܩܐ ܝܘܚ ܕܩܒܠܚ ܡܕܥܢܘܬܐ ܡܢ ܒܢܝ̈ ܥܡܢ ܒܘܬ ܦܪ̈ܨܘܦܐ ܕܓܪܓ ܕܥܒܕܚ ܬܦܩܬܐ ܥܡܗ. ܘܗܕܟܐ ܒܐܡܪܐ ܝܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܫܢܬܐ ܕܥܒܪܐ، ܘܒܚܝܠܐ ܕܐܠܗܐ ܒܬ ܬܡܡܚ ܫܘܠܢܢ ܓܘ ܫܢܬܐ ܕܝܠܗ ܒܐܬܝܐ. ܗܘܝܬܘܢ ܒܣܝܡ̈ܐ. ܐܕܝܐ ܡܢ ܡܝܩܪܐ ܪܒܝ ܡܝܟܐܝܠ ܡܡܘ ܒܬ ܗܘܐ ܠܗ ܦܪܘܝܐ ܒܬܪ ܡܘܫܚܬܐ، ܠܐ ܫܟ، ܩܐ ܟܠ ܚܕ ܗܡܙܡܬܐ ܐܝܬ ܠܗ ܚܕ ܡܫܘܚܬܐ ܡܘܠܚܡܐ ܟܬܝܒܐ ܝܠܗ، ܒܚܘܬܡܐ ܒܬ ܩܪܝ ܠܗ ܩܬܟ، ܚܙܚ ܡܘܕܝ ܝܠܗ. ܟܠ ܡܢܕܝ ܕܪܒܝ ܡܝܟܐܝܠ ܒܩܪܝܐ ܝܠܗ، ܗܡܙܘܡܐ ܝܠܗ، ܐܝܟ ܡܢܫܐ ܒܬܝܒܐ ܝܠܗ ܥܠ ܠܒܐ ܕܐܢܫ̈ܐ. ܒܣܝܡܐ ܪܒܐ ܡܝܩܪܐ ܘܠܕܝܐ ܠܡܩܪܒܬܘܟ، ܘܒܣܝܡܐ ܪܒܐ ܐܢܝ ܕܗܡܙܡ ܠܗܘܢ ܩܕܡ ܡܢܝ. ܕܘܙܘܬܐ ܛܥܘܢܐ ܒܚܕ ܫܥܪܐ ܪܒܐ ܣܘܕܢܐ، ܒܣ ܠܐ ܝܘܢ ܡܫܟܘܚܐ ܟܣܠܝ، ܪܒܐ ܣܘܕܢܐ ܘܫܥܪܐ ܬܘܪܓܡܢ ܒܬ ܡܢ ܠܫܢܐ ܢܘܟܪܝܐ. Okay. ܡܢܕܝ ܒܥܝܢ ܐܡܪܢ ܒܚܘܬܡܐ ܕܐܗܐ ܚܘܪܙܐ، ܡܢܕܝ ܩܕܡܝܐ، ܚܩܠܐ ܕܓܠܝܘܢܝܘܬܐ، ܝܥܢܝ journalism، صحافة ܐܡܪܚ ܠܗ، ܝܠܗ ܫܘܠܛܢܐ ܪܒܝܥܝܐ، ܫܘܠܛܢܐ ܪܒܝܥܝܐ ܓܘ ܟܠܗ ܬܒܝܠ، ܐܝ ܠܐ ܒܠܐ ܣܪܘܬܐ، ܘܟܠ ܚܕ ܡܢܝܗܝ ܝܕܥ ܠܗ. ܘܒܘܬ ܗܕܐ ܚܩܠܐ ܕܝܘܕܥܐ ܐܕܝܘܡ ܪܒܐ ܪܘܝܚ ܠܗ ܒܕܐܗܐ ܬܩܢܘܬܐ ܚܕܬܐ ܠܒܝܠܗ ܓܘ ܕܘܢܝܐ. ܝܥܢܝ ܗܕܝܐ ܘܩܬ ܝܘܚ ܠܐܟܐ ܗܡܙܘܡܐ ܐܪܒܥܐ ܚܡܫܐ ܦܪ̈ܨܘܦܐ، ܐܗܐ ܒܕܐܗܐ ܬܩܢܝܬܐ ܚܕܬܐ ܝܠܗ. ܒܙܒܢܐ ܩܕܡܝܐ ܠܝܬ ܗܘܐ ܗܕܟܐ ܡܢܕܝ. ܐܝܢܐ ܐܕܝܘܡ ܝܘܕܥܐ ܝܠܗ ܚܕ ܣܝܦܐ، ܚܕ ܣܝܦܐ ܝܠܗ ܐܕܝܘܡ ܕܦܪܡ ܠܥܠܘܠܐ ܒܕܐܝܐ ܐܘܪܚܐ. ܘܒܘܬ ܗܕܐ ܒܚܙܝܐ ܝܘܚ ܢܦܠܝܘܢ ܒܘܢܦܪܬ ܒܐܡܪܐ ܝܠܗ، ܙܕܘܥܬܝ ܝܠܗ ܡܢ ܩܠܡܐ ܕܚܕ ܟܬܒܐ، ܠܐ ܝܠܗ ܡܢ ܛܘܦܐ ܕܡܚܝ، ܡܢ ܒܘܡܒܐ ܕܡܚܝ، ܡܢ ܩܠܡܐ ܕܚܕ ܟܬܒܐ. ܐܝܓܗ ܒܘܬ ܗܕܐ ܝܘܕܥܐ ܝܠܗ ܗܘ ܣܝܦܐ، ܝܠܗ ܗܝ ܒܘܡܒܐ، ܝܠܗ ܗܘ ܟܟܐ، ܗܘ ܙܝܢܐ ܡܩܪܒ ܠܗ ܒܪܢܫܐ. ܣܗܡܐ ܬܪܝ ܕܐܝ ܗܡܙܡܬܝ ܒܥܝܢ ܐܡܪܢܗ، ܩܕ ܗܝܡܢܘܬܐ ܫܪܝܪܬܐ، ܗܝܡܢܘܬܐ ܫܪܝܪܬܐ ܟܐ ܒܪܝܐ ܕܒܚܬܐ ܐܡܝܢܝܬܐ، ܕܒܚܬܐ ܐܡܝܢܝܬܐ. ܘܕܒܚܬܐ ܐܡܝܢܝܬܐ ܗܠܒܬ ܟܐ ܒܪܝܐ ܡܢܬܝܬܐ، ܟܐ ܒܪܝܐ ܡܢܬܝܬܐ. ܐܝܡܢ ܕܐܢܫܐ ܗܘܐ ܨܦܝܐ، ܗܘܐ ܫܪܝܪܐ ܕܕܒܚ، ܩܕ ܡܛܐ ܠܕܗܝ ܐܘܪܚܐ ܕܡܢܬܝܬܐ. ܘܕܐܗܐ ܒܥܝܢ ܕܐܡܪܢ ܩܕ ܕܐܗܐ ܒܝܬ ܗܓܝܢܐ ܐܬܘܪܝܐ، ܐܕܝܘܡ ܝܘܡܐ ܒܚܙܝܐ ܝܘܢ ܐܝܟ ܕܝܢ ܐܢܐ ܡܫܡܘܗܐ، ܝܠܗ ܚܕ ܐܝܠܢܐ، ܚܕ ܐܝܠܢܐ ܕܦܝܫܐ ܝܠܗ ܢܨܝܒܐ، ܐܝܬ ܠܗ ܚܕܟܡܐ ܛܥܘܢܝܬ̈ܐ. ܗܪ ܕܗܝ ܥܕܢܐ ܡܕܡܘܝܐ ܝܘܢ ܝܠܗ ܚܕܐ ܓܢܬܐ، ܓܢܬܐ ܚܕܬܐ ܙܗܝܬܐ، ܒܗܒܒ̈ܐ ܘܛܥܘܢܝܬ̈ܐ ܕܐܝܬ ܠܗ. ܐܢܝ ܗܒܒ̈ܐ ܘܐܢܝ ܛܥܘܢܝܬ̈ܐ ܕܝܢ ܡܕܡܘܝܐ، ܠܡܘܕܝ ܡܕܡܘܝܐ ܝܘܢ؟ ܠܕܐܢܝ ܬܚܡܢܝܬ̈ܐ ܕܦܝܫܐ ܝܢܐ ܩܒܝܠܐ ܘܦܪܝܣܐ ܓܘ ܕܐܗܐ ܒܝܬ ܗܓܝܢܐ ܐܬܘܪܝܐ. ܐܝܡܢ ܕܐܢܬ ܒܫܩܠܐ ܝܘܬ ܡܢ ܐܘܣܬܪܠܝܐ، ܡܢ ܐܡܪܝܟܐ، ܡܢ ܝܘܪܘܦ، ܡܢ ܐܬܪ̈ܘܬܐ ܐܚܪ̈ܢܐ، ܘܒܦܪܣܐ ܐܢܝ ܪ̈ܥܝܢܐ ܘܬܚܡܢܝܬ̈ܐ، ܡܥܢܝܐ ܕܝܗ ܩܪܒܘܢܐ ܝܘܬ ܠܚܕܟܡܐ ܦܪ̈ܨܘܦܐ ܚܕܬܐ ܕܠܐ ܝܢܐ ܫܡܝܥܐ ܡܢܕܝܢ̈ܐ ܦܝܫܐ ܝܢܐ ܦܪܝܣܐ، ܒܢܫܡܐ ܝܢܐ ܪܝܚܐ ܕܐܢܝ ܗܒܒ̈ܐ ܚܕܬܐ. ܗܕܟܐ ܡܕܡܘܝܐ ܝܘܢ ܐܢܐ ܒܕܘܙܘܬܐ. ܘܡܒܪܘܝܐ ܝܢܐ ܛܥܘܢܝܬ̈ܐ ܚܕܬܐ ܢܝܚܐ ܒܢܝܚܐ. ܘܩܕ ܚܬܡܢ ܗܡܙܡܬܝ ܗܠܒܬ، ܘܐܢܝ ܚܫܐ ܒܘܫ ܒܣܝܡܐ ܡܢ ܕܗܘ ܩܪܢ، ܒܣ ܐܡܪܢ ܩܐ ܕܐܢܝ ܕܟܐ ܡܚܦܠܝ، ܕܠܐ ܣܢܕܝ ܘܡܩܕܪܝ ܘܗܝܪܝ، ܩܕ ܗܕܟܐ ܓܢܬܐ ܡܙܝܕܚ ܠܗ ܗܒܒ̈ܐ ܕܝܗ، ܩܕ ܦܪܣܐ ܗܘ ܪܝܚܐ ܒܣܝܡܐ ܘܗܘ ܙܗܝܘܬܐ، ܐܢ ܪܢܓܐ، ܐܢ ܓܘܢ̈ܐ ܫܦܝܪ̈ܐ ܕܦܠܛܝ ܓܘܗ. ܐܡܪܢ، ܝܐ ܡܢ ܕܝܘܬ ܙܡܪܐ ܒܫܡܐ ܕܐܘܡܬܐ ܚܠܝܬܐ. ܘܚܕܟܡܐ ܓܗ̈ܐ ܡܩܘܘܚܐ ܝܘܬ ܫܡܬܐ ܘܕܝܬܐ، ܬܢܢ ܚܕܐ ܓܗܐ ܐܚܪܬܐ. ܝܐ ܡܢ ܕܝܘܬ ܙܡܪܐ ܒܫܡܐ ܕܐܘܡܬܐ ܚܠܝܬܐ، ܘܚܕܟܡܐ ܓܗ̈ܐ ܡܩܘܘܚܐ ܝܘܬ ܫܡܬܐ ܘܕܝܬܐ. ܩܐ ܥܠܕܝܬܐ ܙܥܘܪ̈ܐ ܘܓܘܪ̈ܐ ܓܘ ܕܐܗܐ ܒܪܝܬܐ، ܟܕ ܒܚܙܝܐ ܠܟܠ ܙܠܓܐ ܕܥܝܢܐ ܣܡܝܬܐ، ܘܠܐ ܒܚܙܝܐ ܠܗܝ ܩܪܝܬܐ ܕܥܝܢܘܟ ܛܠܝܬܐ. ܘܠܐ ܒܝܕܥܝܐ ܡܢܕܘܝܐ ܝܘܬ ܩܐ ܬܫܥܝܬܐ، ܘܩܐ ܟܠ ܥܝܪܐ ܘܟܠ ܚܕ ܪܥܝܫܐ ܗܝܡܢܘܬܐ، ܕܠܝܬ ܠܘܟ ܫܘܦܐ ܡܚܙܐ ܕܝܘܬ ܡܪܐ ܡܪܕܘܬܐ، ܘܠܐ ܙܐ ܚܫܝܚܐ ܕܦܝܫܬ ܝܗܒܐ ܚܕܐ ܘܠܝܬܐ، ܗܝ ܕܝܘܬ ܣܡܝܐ ܕܪܢܝܐ ܘܕܠܐ ܦܪܡܝܬܐ. ܗܝܓܗ ܐܢܝ ܕܐܝܬ ܠܗܘܢ ܐܕܝܬ̈ܐ ܫܒܘܩ ܫܡܥܝ، ܘܐܢܝ ܕܐܝܬ ܠܗܘܢ ܥܝܢܬ̈ܐ ܫܒܘܩ ܚܙܝ، ܘܐܢܝ ܕܐܝܬ ܠܗܘܢ ܢܚܝܪ̈ܐ ܫܒܘܩ ܢܫܡܝ. ܘܐܢܐ ܒܚܬܡܢ ܗܡܙܡܬܝ ܒܐܗܐ ܦܨܠܐ. ܒܣܝܡܐ ܪܒܐ ܠܕܐܗܐ ܐܝܩܪܐ ܕܡܘܨܝ ܠܘܟܘܢ ܐܠܢ، ܩܕ ܗܘܚ ܐܪܚܘܟܘܢ ܩܐ ܕܐܗܐ ܪܡܫܐ، ܘܕܝܘܚ ܪܥܝܢܢ ܒܘܬ ܕܦܐ ܕܗܓܝܢܐ ܐܬܘܪܝܐ، ܘܣܒܪܐ ܝܘܚ ܕܐܡܝܢܐܝܬ ܒܬ ܗܘܐ ܡܢܬܝܢܐ، ܘܐܢܝ ܕܝܢܐ ܛܠܝܐ ܘܐܢܝ ܕܝܢܐ ܒܕܒܪܐ ܢܬܝܬܝܗܝ، ܕܦܬܚܝ ܠܗܘܢ ܢܬܝܬܝܗܝ ܩܕ ܫܡܥܝ ܡܢܕܝܢ̈ܐ ܚܕܬ̈ܐ ܓܘ ܕܐܗܐ ܕܦܐ ܒܕܪܬܐ ܕܩܘܪܒܐ. ܒܣܝܡܐ ܪܒܐ. ܒܚܘܬܡܐ ܒܛܠܒܚ ܡܢܬܐ ܡܢ ܟܠ ܚܕ ܡܢܘܟܘܢ. ܒܚܘܬܡܐ ܒܐܡܪܐ ܝܘܚ ܥܐܕܐ ܕܟܠ ܚܕ ܡܢܘܟܘܢ، ܥܐܕܐ ܕܡܘܠܕܐ ܕܡܪܢ ܒܪܝܟܐ، ܫܢܬܐ ܚܕܬܐ 2015، ܗܘܝܐ ܡܠܝܬܐ ܡܢ ܒܘܪ̈ܟܬܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܐܝܬܠܢ ܐܝܩܪܐ ܒܟܠܘܟܘܢ، ܡܝܩܪܐ ܘܠܘܕܝܐ، ܡܝܩܪܐ ܣܡܝܪ، ܡܝܩܪܐ ܡܝܟܐܝܠ، ܕܡܓܕ ܐܕܝܘܡ ܪܒܐ ܨܦܝܝ ܥܕܢܐ ܡܘܥܒܪܢ، ܡܢܕܪܫ ܒܐܡܪܐ ܝܘܚ ܗܘܐ ܒܪܝܟܐ ܝܘܡܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܫܢܬܐ ܚܕܬܐ ܗܘܝܐ ܒܪܝܟܬܐ ܩܐ ܟܠܘܟܘܢ ܘܩܐ ܟܠ ܒܢܝ̈ ܐܘܡܬܢ، ܩܕ ܒܚܙܝܐ ܘܒܫܡܥܐ ܝܢܐ ܩܬܢ ܓܘ website ܗܓܝܢܐ ܐܬܘܪܝܐ. ܒܫܒܩܘܟܘܢ ܝܘܚ ܒܫܝܢܐ ܗܠ ܚܕܐ ܓܗܐ ܐܚܪܬܐ.